ລູກເຂົາກໍບໍ່ໄດ້ເດ້ ນອກຈາກວ່າຊິສິກອອກໄປເປັນລູກເຂີຍເຂົາ ໄປຢູ່ວ່າໂຕນີ້ ບໍ່ໄປເນາະ ຢູ່ບວດນີ້ລະດີສຸດລະ ບວດຮຽນ ບວດອ່ານ ບວດຝຶກ ບວດພາວະນາ ນະ ເພິ່ນຊິມີແນວເລົ່າສູ່ຟັງເດ້ມື້ນີ້ນະ ນິມົນພະອາຈານເພິ່ນເລົ່າສູ່ຟັງ. ທົດສອບເຄື່ອງສຽງ. ໂອ້ ລອດໄປບໍ່ໄດ້ເສຍເງິນ ລອດໄປບໍ່ໄດ້ເສຍເງິນຊື້ຕູ້ໄມ້. ຄູບານ້ອຍຫາຍໃຈປ່ອງແວບປ່ອງແວບ ກິນເຂົ້າບໍ່ແຊບ ນອນບໍ່ຫຼັບ ມາຈັບຕູ້ປີ້ນໄປປີ້ນມາ ສະເຫຼົ່າແລ້ວສະເຫຼົ່າອີກ ເຄາະແລ້ວເຄາະອີກ. ມາຕູ້ມັນເປັນຫຍັງວະ ເປີດໄປເປີດມາແຕັບມາໜຶ່ງ ເປີດເພງຂຶ້ນ ອາໂລ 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 ໂອ້ຍ ສຽງເພງກໍມາວຸບໆ ກູລອດລະ ໄປລຽບກະໂລ້ໄດ້ ຫາກະປູໄວ້ວະ. ກຸ້ມໃຈ ກຸ້ມໃຈວ່າຕູ້ຊັອດ ແທ້ຈິງມັນພັກຜ່ອນ ໃຊ້ງານມັນຫຼາຍ. ສະແດງວ່າຕູ້ເຄື່ອງນີ້ບຸນບໍ່ຮອດບວງສວງ ບຸນຂອງພໍ່ອອກສອນເພັດ ໄປເອົາມາທັງຄືນ. ບຸນ ແມ່ນ ນີ້ລະ ເພິ່ນວ່າຄົນຊິເຮັງ ຄົນຊິລວຍ ຄົນຊິເຮັງ ຄົນດວງດີ ໄປຂີ້ກໍເຈີເຫັດ ຄົນດວງຊວຍ ໄປຫາເຫັດກໍຢຽບຂີ້. ອັນນີ້ຄືກັນແຫຼະ ເບິ່ງແນ່ ຄົນຕູ້ມັນ ເຮົາໃຊ້ຄູ່ມື້ຄູ່ມື້ ຢ່າໄດ້ຄິດເບິ່ງແມເນາະ ຈັກຕາກແດດ ຈັກຕາກຝົນ ຈັກຕາກລົມ ຈັກເອົາແບະເຂົ້າສາລົງສາລາ. ເອົ້າ ວ່າມື້ອື່ນນີ້ຊິເຮັດບວງສວງ ມື້ອື່ນນີ້ ມື້ອື່ນນີ້ຊິເຮັດບວງສວງ ມື້ອື່ນນີ້ຊິເຮັດ ມື້ອື່ນນີ້ຊິເຮັດບວງສວງ ມື້ອື່ນນີ້ຊິເຮັດບູຊາ ຊິເອົາເຄື່ອງສຽງເປີດຄັກໆ ເສັດຮຽບຮ້ອຍ ໄປຮອດຈອຍມາງ ມິດຈິລີປານຈິລີ ຟັງທຳ. ຮູ້ບໍ່ເປັນຫຍັງມັນຈັ່ງດັບ? ຕູ້ເຄື່ອງນີ້ມັນບໍ່ມີເອັກໂຄ ມັນເລີຍຢາກໄດ້ຕູ້ມີເອັກໂຄ. ເພິ່ນກໍຟາດທັງຄືນນະ 11 ໂມງກາງຄືນຍັງຕິດຕູ້ວຶມໆ. ແມ່ໃຫຍ່ລະວັງເດີ ເຂົາບໍ່ທັນໃຫ້ຢຽບເດີ ຫັ້ນນະແມ່ໃຫຍ່ ພີ້ ໄປທາງພຸ້ນ ພຸ້ນ. ງຶດເດ້ ຕູ້ສາມໜ່ວຍ ບໍ່ດັງຈັກໜ່ວຍ ອັນບໍ່ງຶດກໍພໍງຶດ ບໍ່ວ່າຕິເທວະດາເຂົ້າສິງ. ຕູ້ເຈັດໜ່ວຍເນາະ ບໍ່ດັງຈັກໜ່ວຍ ບາດມື້ນີ້ມາເປີດດັງປຸ້ມປຸ້ມປຸ້ມ ງຶດຕາຍ. ສະແດງວ່າເທວະດາເພິ່ນເລືອກຕູ້ ເອົາຕູ້ໃຫຍ່ມາເປີດຊິເນາະ. ພາມເພິ່ນອັນເຊີນເທວະດາ ສະມານຕາ ເພິ່ນຂັບເສພາ ບູ ແມ່ອອກນັ້ນວ່າຈົນຂົນຄີງລຸກ. ສັກເຂ ກາເມ ຈະ ຮູເປ ກິລິສິຂາລະຕະເຕ ສຽງເອັກໂຄມັນຍຽບໄປ. ມ່ວນເຂົ້າ ມ່ວນເຂົ້າ 2 ຊົ່ວໂມງ ຖ້າແລ້ວຖ້າອີກ ເພນຊິບໍ່ເລີຍບໍ່ບາດນີ້. ມ່ວນ ປາດໂທ້ ນັ່ງຈົນເພີນ. ນີ້ລະ ອານິສົງຜົນບຸນ. ຄິດເບິ່ງແມ້ ຕູ້ໄໝ້ບໍ່ໄໝ້ ຕູ້ລຸ້ນນີ້ບໍ່ແມ່ນທຳມະດາເດ້ ຮັບປະກັນ 3 ປີ ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ແຕ່ຢ່າໄປຈູດ ຢ່າໄປໄຫຼນ້ຳໄດ້ ເສຍດາຍມັນ. ເສັດຮຽບຮ້ອຍ ມາໄດ້ຕູ້ອັນຂີ້ໝ້ຽງຂອງພໍ່ອອກສອນເພັດ ເປີດຕອນເຊົ້າ ປຸ້ມ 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 ໂອ້ ໄປບິນທະບາດມາ ເຮັດລະເນາະ ລຳວົງລອບແລກ ໂອ້ ໃສ່ຈົນເຕັມທີ່ມື້ນີ້ ກໍເລີຍບອກວ່າ ໂອ້ ນີ້ ນີ້ ເປັນບຸນເປັນກຸສົນ ເປັນບຸນເປັນບາລະມີເທວະດາເພິ່ນເລືອກຕູ້. ເອົາ ກໍຖືວ່າທີແລກວ່າຊິ ຍັງຄິດໃນໃຈນີ້ ເອ ບໍ່ວ່າຕິຊິໃຫ້ພໍ່ພາມອັນເຊີນເທວະດາແບບປາກເປົ່ານີ້ ບໍ່ຄືຕິ. ສ້າງພະໃຫຍ່ບໍ່ໃຫຍ່ ອັນເຊີນເທວະດາເຄາະລະຄັງເອົາຊື່ໆຊິ ວ່າເລື່ອງເຄາະຕີຄ້ອງກໍຄືກັນ ໄອ້ຈົວໄປເຄາະ ປຸງ ປຸງ ເຄາະວາດທີສາມ ຫົວຄ້ອນແລ່ນໄປທາງກາງເວທີ ພໍ່ພາມເຫັນຫົວຄ້ອນ ສະອຶກເລີຍ ພໍ່ພາມກໍໄດ້ນະ. ອ້າວ ໄອ້ຈົວກັນ ຈົວເລ່ບໍ່? ຈະໃສ່ແລ້ວຈົວເລ່. ໃສ່ແລ້ວລູກສາວກົກອາຈານບໍ່ໄຫຼ. ຍັງບໍ່ທັນມາຢູ່ບໍ່? ຢາກມາຊ້ານະເນາະເຮີ້ຍ. ອຸດສ່າເອົາກຸຕິໃຫ້ງາມບໍ່ງາມ ຕ້ອງໝັ້ນເດ້. ລາວເຮັດວຽກສົມພໍແຫຼະ. ເຊັດສາລາ ເຊັດອັນນັ້ນ ໂອ້ ກຸຕິລາວໃດ ບໍ່ຄືຊະໝູ່ໄດ້ໄປນອນ ຄືເຈົ້າໜີ້ ແມ່ນຫວາ? ເຈົ້າໜີ້ໄຊຊົນ ເຈົ້າໜີ້ໄຊຊົນ ອານົນ ແມ່ນບໍ່? ຄືເຈົ້າໂອນໄດ້ເຮັດຢູ່ນະ ເຮັດບໍ່? ຄືຈົວໃດ ເຈົ້າດີ ເຮັດບໍ່? ເອົາ ຈົວໃດບໍ່ໄດ້ເຮັດ ຍົກມືຂຶ້ນມານີ້. ເວລາເຂົາບອກມາຍົກໂຕະກໍບໍ່ໄດ້ຍົກ ບໍ່ໄດ້ຈັບຫຍັງໃສ່ເຂົາຈັກຢ່າງ ມີບໍ່? ເຈົ້າແມັກ ເຮັດບໍ່? ບໍ່ໄດ້ເຮັດຫຍັງເລີຍ. ແນ່ ກູເວົ້າແລ້ວນະ. ຈົວນັ້ນເດ້ລະ ຈົວແບ້ເດ້ລະ ຮະ? ໄດ້ເຮັດຫຍັງນຳເຂົາບໍ່ມື້ນີ້? ຮະ? ນັ້ນລະ ຜູ້ໃດຂີ້ຄ້ານ ຜູ້ນັ້ນຈະລວຍ, ຜູ້ໃດໝັ່ນ ຜູ້ນັ້ນຈະຈົນ. ເພາະສະນັ້ນເຮົາຕ້ອງຈັ່ງໃດ? ຮະ? ເອົາ ອົງນັ້ນວ່າຂີ້ຄ້ານ ອົງໃດ? ຈົວຫຍັງລະ? ຈົວບອຍເນາະ. ລະຫວ່າງຂີ້ຄ້ານແລະລວຍ ກັບຈົນ ໄອ້ຂະຫຍັນແລ້ວຈົນ ເຈົ້າເລືອກຫຍັງ? ຮະ? ເອົ້າ ເຈົ້າຄິດເບິ່ງແມ້ ຂີ້ຄ້ານແລ້ວລວຍ ຂະຫຍັນແລ້ວຈົນ. ຄືເຮົານີ້ຂະຫຍັນເປັນຈັ່ງໃດ? ອອກໄປບິນທະບາດ ເຈັບຕີນບໍ່? ເຈັບຕີນ. ອີກພວກໜຶ່ງເປັນຈັ່ງໃດ? ຮອດເວລາກິນກໍໄດ້ກິນ ຮອດເວລາສັນກໍໄດ້ສັນ. ລວຍບໍ່ພວກນີ້? ຮະ? ລວຍແຕ່ຖາວອນບໍ່ພວກນີ້? ຢູ່ໄດ້ຈັກມື້? ນັບມື້ຢູ່ແລ້ວ. ແຕ່ເຮົາຂະຫຍັນແລ້ວຈົນເປັນຈັ່ງໃດ? ໂອ້ ສຸຂະພາບກໍແຂງແຮງ ພໍ່ອອກແມ່ອອກກໍເຫັນໜ້າເຫັນຕາ. ເຫັນບໍ່? ບາງຄົນພໍ່ອອກແມ່ອອກຖາມວ່າ ໄອ້ຈົວນ້ອຍໆຫັ້ນສິກລະຫວາ? ຄືບໍ່ເຫັນໜ້າເຫັນຕາ ຄືບໍ່ມາບິນທະບາດ? ໂອ້ ເພິ່ນໄປອີກສາຍໜຶ່ງ ມື້ອື່ນເອົາໃຫ້ມາແດ່ເດີ. ນີ້ ພໍ່ອອກແມ່ອອກເພິ່ນກໍຢາກເຫັນໃດ໋. ໄປບິນທະບາດ ເຂົາຖາມວ່າ ໄອ້ຈົວປຽກໄປທາງໃດ? ບໍ່ແມ່ນເພິ່ນສິກລະບໍ? ພໍໄປຮອດ ບາດນີ້ພາໄປບິນທະບາດສາຍນັ້ນ ສາຍນັ້ນ ບັດທາງມື່ນ ອຸ້ມບາດ ອຸ້ມບາດໄປ ເຂົ້າເຕັມບາດ ພະລາດດັງເປະ ຈັກບາດຈັກຝາບາດ ເປລຽງເກຽງຄາງ. ກໍເລີຍບອກວ່າ ໂອ້ ຕາຍບໍ່ບາດນີ້. ບາດນີ້ໄປຖາມວ່າ ແມ່ອອກ ແມ່ອອກ ມີທິດຊູບໍ່? ມີທິດຊູບໍ່? ພໍ່ອອກກໍໄປຈັກອ້າວຫູນອກໆ ຈັກແລ້ວທິດຊູ ມີບໍ່? ຫຼຽວຊ້າຍຫຼຽວຂວາບໍ່ໄດ້ ຜ້າທິດຊູໄດ້ ຜ້າເຊັດໝອງໝໍ້ໜຶ່ງມາໃຫ້. ປະຕູດຳຫັ້ນເດ້ ຍັງໄດ້ແຊວລາວ. ແທ້ຈິງລາວຈັກຊື້ຈັ່ງໃດລະ ຊື້ລາວ ເຫັນລາວດຳໆ ພະອາຈານເລີຍຊື້ປະຕູດຳຊະ. ປະຕູຄຳບໍ? ຊື້ຈັ່ງໃດລະ? ພໍ່ໃຫຍ່ດຳ ລາວມາສວດມົນຕະຫຼອດຕະຫຼອດ. ລົ້ມກໍລົ້ມຢູ່ໜ້າເຮືອນພໍ່ເຖົ້ານັ້ນ ສ້າງເປັນ ໝົດຢ່າງພາກ ຈະໄດ້ບິນທະບາດລົ້ມເສຍທັງເປັງ ທັງບາດ ທັງຝາບາດ ຜ້າຈີວອກຈີວອນ ລົ້ມມາປຶບ ລາວຢ້ານອາຍເດ້ ລຸກປັບ ບໍ່ຮູ້ຊ້ຳນະວ່າເຈົ້າຂອງລົ້ມນະ ຄວາມຢ້ານອາຍ. ແຕ່ມັນມືດເນາະ ຝົນຕົກ ກໍສ້າງຝົນ ໃນຊ່ວງນີ້ກໍຝົນແທ້ຝົນວ່າ ຝົນກໍສ້າງຕົກ ຄືເຮົາເຮັດມື້ເຊົ້ານີ້ນະ ຝົນຕະຫຼອດ. ດີແຕ່ບໍ່ຕົກແຮງ. ໂອ້ ຜູ້ໃດເຮັດບາດຕົກນະ? ໂອ້ ຕ້ອງຮັກສາໄດ໋ ຈັບໄດ໋. ຖ້າຜູ້ໃດເຮັດບາດຕົກ ສະແດງຄົນນັ້ນບໍ່ຕັ້ງໃຈ. ອາຍຸອາຍະຄືພະບວດໃໝ່ ອາຍຸອາຍະຄືພະຄືຈົວ. ອັນນີ້ ເຫັນບໍ່ ບາງອົງຫົ່ມຜ້າປານວ່ານົກກະຍ່າງ ຫົ່ມຜ້າປານວ່ານົກກະຈອກເທບ. ເພາະວ່າຫຍັງ? ຜ້າອາຍຸອາຍະ ຄຸມຊ້າຍຄຸມຂວາ ຄຸມໜ້າຄຸມຫຼັງ. ຖ້າຜູ້ໃດຫົ່ມຜ້າງາມໆນີ້ນະ ພໍ່ອອກແມ່ອອກເຫັນກໍເຫັນບໍ່ວ່າ ອົງໜຶ່ງຫັ້ນມັນກຳລັງຊິ ແມ່ອອກກຳລັງໃສ່ບາດ ຫຼຽວເບິ່ງໜ້າ ໂອ້ ຈັກອາຍຸອາຍະ ອົງດ້ານຫຼັງຫົ່ມຜ້າງາມ ໃສ່ອົງດ້ານຫຼັງ ອົງດ້ານໜ້າເລີຍບໍ່ໄດ້ຊ້ຳນະ. ເບິ່ງໄດ໋ ອົງໃດຫົ່ມຜ້າຂີ້ຮ້າຍນະ ຮຽນເອົາໄດ໋. ຮຽນເອົາ ຮຽນຫົ່ມຜ້າງາມໆ ແມ່ນຄືຈຸດີໄດ໋ ຫົ່ມຜ້າ. ບອກຖາມ ສະຫງຽບໄປໃສ ອັງສະໄປໃສ? ຈັກກະໜ້ອຍຕາກໄວ້ ໃຜເອົາແລ້ວ. ເຂົາວາງຢູ່ໃສລະ? ຂະນ້ອຍກໍວາງຢູ່ນີ້ແຫຼະ. ວາງຢູ່ນີ້ມັນຄົນຫຼາຍ. ດຽວມື້ອື່ນພະອາຈານຊິເອົາເຕັນອັນໜຶ່ງໄປວາງ ແລ້ວກໍເຮັດບ່ອນຕາກຜ້າໄວ້ຕ່າງຫາກ. ນີ້ເອົາເຕັນນັ້ນໄປວາງພຸ້ນ ໃຫ້ລູກໂຈລູກເນນຕາກຜ້າ ເພາະວ່າຊ່ວງນີ້ມັນຝົນ. ຕາກຜ້າກໍແຫ້ງນຳບໍ່ທັນເນາະ. ໂອ້ຍ ຝົນນີ້ກໍໄດ້ ເທວະດາເພິ່ນ ບໍ່ອອກແມ່ອອກຕິວ່າບໍ່ມີນ້ຳນາ ບັດນີ້ຈົນຖ້ວມຮອດນາ ຈະຊິໄດ້ດຳນາໃໝ່. ມື້ນີ້ເຮົາກໍເຮັດພິທີຄອບຂ້ອຍບວງສວງເຈົ້າທີ່ເຈົ້າທາງແລ້ວ. ມື້ວັນທີ 27 ກໍຊິໄດ້ຍົກຍອດເສົາຟ້າໄດ໋ນະ ຍົກຍອດເສົາຟ້າ ວາງສິລາເລີກພະເຈົ້າອົງດຳ. ບໍ່ແມ່ນ ພະເຈົ້າອີ່ຫຍັງ ຈື່ບໍ່ເອີຍ? ພະເຈົ້າອີ່ຫຍັງ? ພະເຈົ້າແສງຄຳ. ພະເຈົ້າແສງຄຳເດ້. ພະເຈົ້າສິງຄຳລະຢູ່ເມືອງອີ່ຫຍັງ? ອຸດົມໄຊ. ອັນນີ້ຖ້າພະເຈົ້າແສງຄຳລະແມ່ນຢູ່ເມືອງນາຊາຍທອງນະ. ຊິໄດ້ເຮັດງາມໆ ເອົາໄວ້ບ່ອນໃຫ້ອອກຕົນຍາດໂຍມໄດ້ກາບໄດ້ໄຫວ້ສັກກາລະບູຊາ. ກ່ອນຊິໄດ້ ໂອ້ ບໍ່ແມ່ນທຳມະດາ. ມື້ນີ້ກໍຈັກວ່າງຶດ ງຶດ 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 ງຶດເຈົ້າຂອງແມ່ອອກ. ພະອາຈານຍັງຖາມອາຈານບົວໄລວ່າ ຕາຍ ອາຈານບົວໄລ ຄ່າສ້າງຖ້ຳນ້ຳຕົກ ເຂົາກໍຫາເອົາ ເຂົາກໍຫາມາເກັບ ມື້ກ່ອນນັ້ນ 300,000 ບັດນີ້ຄ່າອຸປະກອນ ເຂົາກໍຈະມາເກັບອີກ 300,000 ເປັນ 600,000. ບັດນີ້ນາຍຊ່າງຫຼັງຄານີ້ກໍຂໍອີກ ຕາຍບາດນີ້ ຄິດໃນໃຈຊິສວດບົດໃດເນາະ. ຄາຖາເງິນລ້ານກໍສວດແລ້ວ ທຳມະຈັກກໍສວດແລ້ວ ບູຊາເຈົ້າປູ່ເຈົ້າຍ່າກໍສວດແລ້ວ. ໂອ້ ຕາຍຂ້ອຍບາດນີ້. ເຜອີນອະທິຖານມື້ນີ້ ເອົ້າ ຈັ່ງໃດກໍຢ່າ ມື້ອື່ນນີ້ເຂົາມາເກັບເງິນຄ່າປູນແລ້ວ. ໂຮງງານ 789 ເພິ່ນຊິມາເກັບຄ່າປູນແລ້ວ. ອະທິຖານ ເມື່ອຄືນນີ້ສວດຄາຖາເງິນລ້ານ ນອນບໍ່ຫຼັບເໝິດຄືນ. ຕື່ນຂຶ້ນມາ ສຳປະຈິດສາມິນາສັງສີໂມ ຂໍໃຫ້ຍາດໂຍມເອົາເງິນມາຖວາຍ. ນີ້ ບໍ່ໄດ້ໂລບໃດ ແຕ່ຈັ່ງໃດ ໄອ້ໄຟລົນກົນຢູ່ເນາະ. ບອກກັບຍາດໂຍມວ່າ ມື້ອື່ນນີ້ແນ່ນອນ ຈັ່ງໃດກໍຕ້ອງມີເງິນ. ກໍເລີຍອະທິຖານ ອະທິຖານປຶບ ຕື່ນເຊົ້າມາ ເຜອີນ ພໍ່ອອກໜຶ່ງມາຈາກວັງວຽງ ສາຍບຸນມາຈາກວັງວຽງ ບອກວ່າ ອາຈານ ອາຈານ ທີ່ຂ້ານ້ອຍໃຫ້ອາຈານສວດນັ້ນນະ ໄດ້ຂາຍແລ້ວໃດ໋. ກໍເລີຍຖາມວ່າ ໄດ້ຂາຍເທົ່າໃດພໍ່ອອກ? ຂາຍໄດ້ 1,500,000 ໂດລາ. ກໍເລີຍຄິດເປັນເງິນບາດກໍປະມານ 40-50 ລ້ານນີ້ແຫຼະເນາະ 45 ລ້ານ ປະມານນີ້ແຫຼະ. ຂາຍໄດ້ 1,500,000 ໂດລາ ແຕ່ວ່າເຂົາຕິດໜີ້ເຄິ່ງໜຶ່ງ ເຂົາຈ່າຍເຄິ່ງໜຶ່ງ ຍັງເຄິ່ງໜຶ່ງ. ຂ້ານ້ອຍອະທິຖານໄວ້ວ່າ ຫາກວ່າຂ້ານ້ອຍສຳເລັດສົມຫວັງສົມປາດຖະໜາ ຄືອາຈານເວົ້າ ຄືອາຈານວ່າ ຂ້ານ້ອຍຊິມາຖວາຍອາຈານນີ້ 100 ລ້ານ ໃຫ້ອາຈານສ້າງວັດ. ແຕ່ຕອນນີ້ເຂົາຕິດໜີ້ຂ້ານ້ອຍຢູ່ເຄິ່ງໜຶ່ງ ຂ້ານ້ອຍກໍເລີຍມາຖວາຍອາຈານ 50 ລ້ານກ່ອນ ໄດ້ບໍ່? ພະອາຈານກໍຢ່າວ່າແຕ່ໄດ້ 50 ພັນ ຂ້ອຍກໍເອົາຕອນນີ້ນະ. ພໍ່ອອກກໍເລີຍ ນັ້ນກໍຂ້ານ້ອຍກໍຊິກັບແມ່ອອກກໍຊິໄປຖວາຍ. ມາປຶບ ມາຮອດ ລາວກໍເວົ້າວ່າ ອາຈານເອີຍ ຄືຂ້ານ້ອຍເວົ້າຫັ້ນແຫຼະ ທີ່ອັນໄດ້ຂາຍແລ້ວ ແຕ່ເຂົາຈ່າຍເຄິ່ງໜຶ່ງ ຂ້ານ້ອຍກໍມາຖວາຍອາຈານເຄິ່ງໜຶ່ງ. ພະອາຈານກໍເລີຍແຊວ ສະແດງວ່າຕອນນີ້ເຂົາຕິດໜີ້ເຈົ້າເຄິ່ງໜຶ່ງແມ່ນບໍ່? ແມ່ນ. ສະແດງວ່າເຈົ້າມາຖວາຍພະອາຈານນີ້ 50 ລ້ານນີ້ ເຈົ້າອະທິຖານໄວ້ວ່າຊິຖວາຍພະອາຈານ 100 ລ້ານນີ້ ເຈົ້າກໍຕິດໜີ້ຂ້ອຍ 50 ລ້ານແມ່ນບໍ່? ແມ່ນ. ສະຫຼຸບວ່າລາວກໍຕິດໜີ້ພະອາຈານ 50 ລ້ານ ໂດຍອັດຕະໂນມັດ. ກໍເລີຍພໍໄດ້ເງິນ 50 ລ້ານປຶບ ໂອ້ ໂລ່ງອົກ ໂລ່ງອົກໂລ່ງໃຈ ແລະ ມີເງິນຈ່າຍຄ່າໄອ້ວັດຖຸອຸປະກອນລະນະ. ໂລ່ງອົກແລ້ວ ໂອ້ ມີເງິນແລ້ວບັດນີ້ນະ ມີເງິນແລ້ວມັນກໍຫາຍໃຈໂລ່ງແລ້ວເນາະ ເພາະວ່າມັນມີເງິນຈ່າຍຄ່າໜີ້ເດ້. ເອົາ ບໍ່ເປັນໜີ້ຈັ່ງໃດ ເອົາປູນເຂົ້າມາເທ. ບັດນີ້ພໍປຶບ ຜ່ານໄປປະມານ 15 ນາທີ ອາຈານບົວໄລໂທເຂົ້າມາເອົາເງິນແລ້ວ. ເງິນຍັງບໍ່ທັນໄດ້ເຂົ້າຕູ້ຊ້ຳ. ຖ້າພາສາບ້ານເຮົາເອີ້ນວ່າຍັງບໍ່ທັນອຸ່ນກົ້ນຊ້ຳນະ. ເສັດຮຽບຮ້ອຍ ມາເອົາລະ ມາເອົາເດີແມ່ອອກເອີຍ ນ້ອຍອາຈານຫຼິ້ນໄປຈ່າຍຢ່າງອື່ນໄດ໋ ເພິ່ນແຮ່ງມັກໄປທຳບຸນປານນີ້. ແປັບໜຶ່ງແມ່ອອກກໍມາແລ້ວ ໂຮງງານເຈັດແປດເກົ້າມານັ່ງຖ້າຢູ່. ພໍເຂົ້າປຶບ ອາຈານບົວໄລວ່າ ທັງໝົດທັງມວນນີ້ນະ ປູນທັງໝົດທັງມວນນີ້ ຄ່າປູນງວດນີ້ແມ່ນ 230,000 ບາດ. ກໍເລີຍວ່າ ອ້າວ ເສັດແທ້ບາດນີ້ນະ ຂ້ອຍຊິເອົາເງິນໃສລະບາດນີ້ ໄດ້ເງິນແຕ່ 50 ລ້ານກີບ. ກັບບວກກັບຈຸ ໄອ້ມື້ກ່ອນຫັ້ນແມ່ອອກໜຶ່ງຖືກເລກເທົ່າໃດລະເກາະ ມີໂຊກຕື້ຫ້ານະ ກໍເລີຍເອົາມາຖວາຍພະອາຈານ 10 ລ້ານ ກໍເລີຍບວກກັບອັນນີ້ເປັນເທົ່າໃດ ເປັນ 60 ລ້ານ. ແລ້ວກໍພໍ່ອອກແມ່ອອກລວບລວມ ພະອາຈານກໍເກັບເລັກປະສົມນ້ອຍໃສ່ ເງິນໄປບິງທະບອດທະບາດກໍເຄາະເຄາະໃສ່ໝົດໄດ້ 70 ລ້ານ. ໄດ້ 70 ລ້ານ ມາບວກອີກ 100,000 ທີ່ຂອງແມ່ອອກມິນິມາຖວາຍ ລູກສາວຂອງພໍ່ອອກສອນເພັດກັບແມ່ອອກຄຳແກ້ວ. ຄິດໃນໃຈວ່າຢືມອັນນີ້ລະວະ ໃຊ້ກ່ອນ ດຽວໄດ້ລະກະຊິໄດ້ ເພາະວ່າເຂົາມາຮັບ ເຂົາເຈົ້າມາຮັບເປັນເຈົ້າພາບຍອດເສົາຟ້າເດ້. ທີ່ແມ່ອອກມິນິ ເຈົ້າຮູ້ຢູ່ຕິ ທີ່ລາວເອົາເຟີບ້ານມາຖວາຍຫັ້ນນະ. ເສັດຮຽບຮ້ອຍກໍຢືມເງິນອັນນີ້ລະວ່າ ຈ່າຍອັນນີ້ກ່ອນ ບໍ່ຊັ້ນຊິບໍ່ເກີດປະໂຫຍດລະຊັ້ນ. ເພາະວ່າຍັງຄິດໃນໃຈຢູ່ເດ້ ແມ່ໃຫຍ່ດອນບອກວ່າ ໂອ້ຍ ຢ່າຟ້າວຖວາຍເລີຍເຖາະ. ເອົ້າ ເປັນຫຍັງ? ຢ້ານເພິ່ນເອົາໄປທາງອື່ນກ່ອນ ຢ້ານເພິ່ນເອົາໄປວັດອື່ນກ່ອນ. ກໍເລີຍບອກວ່າ ເອົາ ດັກໄວ້ກ່ອນລະ ຈ່າຍນີ້ໄດ້ບຸນລະ ເງິນທີ່ແມ່ອອກມິນິເປັນເຈົ້າພາບຍອດເສົາຟ້າ 100,000 ຢືມຈ່າຍຄ່າສ້າງອັນນີ້ໄດ້ບຸນແລ້ວ ບາດນີ້ເສີມບຸນເສີມບາລະມີໃຫ້ລາວລະ ເພາະວ່າມື້ວັນທີ 25 ນີ້ກະ ເປັນມື້ວັນເກີດລາວເດ້. ຖ້າເປັນໄປໄດ້ກໍໃຫ້ລາວມາຖວາຍເພນກໍແຮ່ງດີເນາະໂຈເນາະ. ເສັດຮຽບຮ້ອຍ ພໍຖວາຍປັດຈຸປັດໄຈ ແມ່ອອກຖວາຍ ພະອາຈານກໍເລີຍນັບໆໆໆ ໂອ້ ຍັງຂາດອີກ 30,000 ຂາດອີກ 30,000. ປາກົດວ່າ ແປັບໜຶ່ງເຫັນແມ່ວັນແສງໂອນເງິນເຂົ້າມາຕິ່ງ 40,000 ຄິດໃນໃຈວ່າ ປາດ ປານວ່າເທວະດາຈັດສັນ. ຄິດໃນໃຈວ່າ ໂອ້ ອີກ 30,000 ເອົາມາແຕ່ໃສນໍຂ້ອຍ? ກໍເລີຍໄດ້ອີກ 40,000 ມາເປະ. ພໍຫຼັງຈາກນັ້ນກໍລົງຕົວເລີຍ 230,000 ບາດ ຊຳລະຄ່າປູນ. ພໍຊຳລະຄ່າປູນປຶບ ລົມກັນໄປກັນມາ ໂອ້ ອະນາຄົດພະອາຈານກໍຊິສ້າງພະເຈົ້າຢູ່ນີ້ໄດ໋ ແມ່ອອກເອີຍ ກໍຊິໄດ້ເອົາໂຮງງານເຈົ້າຫັ້ນແຫຼະ ມາເທນີ້ນະ. ບ່ອນອື່ນກໍມີໄດ໋ ແຕ່ພະອາຈານກໍບໍ່ຄັກໃຈ ເພາະວ່າແມ່ອອກກໍມາຊ່ວຍພະອາຈານຕະຫຼອດ ຕະຫຼອດ. ເວົ້າຖືກໃຈແມ່ອອກ ຂ້ານ້ອຍກໍຂໍຮ່ວມນຳອາຈານ 10,000 ບາດເດີ ຫັ້ນນະ. ເຮັດໄປເຮັດມາໄດ້ເງິນ 10,000 ບາດ ແມ່ອອກຖວາຍ. ຍັງບໍ່ທັນໄດ້ເຂົ້າຖົງພະອາຈານຊ້ຳນະ ອາຈານບົວໄລ ຍັງຈ່າຍຄ່າດອກໄຟໄດ້ອາຈານ. ເສັດຮຽບຮ້ອຍ ອາຈານບົວໄລເອົາໄປ 80,000 ບາດນັ້ນກໍໄດ້. ລົມກັນໄປລົມກັນມາ ໂອ້ ແມ່ອອກເພິ່ນຜູ້ ອາຈານບົວໄລກໍຊ່າງແຊວໄດ໋. ໂອ້ ມື້ນີ້ແມ່ອອກພານາງຟ້າມາໄດ໋ ພານາງຟ້າມາ. ພໍແມ່ອອກໄດ້ຟັງວ່າເຈົ້າຂອງໄດ້ເປັນນາງຟ້າ ເອົາ ບໍ່ໄດ້ເປັນນາງຟ້າ ໄດ້ເຮັດບຸນເຮັດກຸສົນເນາະ. ພະພຸດທະເຈົ້າເພິ່ນວ່າ ຜູ້ໃດເຮັດບຸນເຮັດກຸສົນກໍໄດ້ເປັນນາງຟ້າເທວະດາແມ່ນບໍ່? ເຮົາໄດ້ຮ່ຳໄດ້ຮຽນມາ. ປຶບ ພໍອາຈານບົວໄລໃຫ້ພອນ ຂໍໃຫ້ເຈົ້າຢູ່ດີມີແຮງ ໃຫ້ໄດ້ຂາຍປູນຫຼາຍໆ ອວຍພອນໃຫ້ມີໂຊກມີລາບ ມີໂຊກມີໄຊ ໃຫ້ໂຊກດີລ່ຳລວຍ. ແມ່ອອກກໍວ່າ ອາຈານ ອາຈານ ຖານພະພຸດທະຮູບນີ້ໃຊ້ປູນຈັກໂຕນ ໃຊ້ປູນຈັກຄິວ? ພະອາຈານກໍເລີຍກຳນົດຈິດອະທິຖານ ສາທຸ ເຈົ້າຖາມແປກໆ ເຈົ້າຢ່າຖາມຫຼາຍເລື່ອງຫຼາຍ ດຽວເຈົ້າຊິເປັນເຈົ້າພາບບໍ? ຂ້ານ້ອຍກໍຊິເປັນເຈົ້າພາບໃຫ້. ເຮັດໄປເຮັດມາແມ່ອອກ ເຈົ້າຂອງໂຮງງານປູນ ເຈັດແປດເກົ້າເລີຍ ຂ້ານ້ອຍຂໍຮັບເປັນເຈົ້າພາບເທຖານໃຫ້. ກໍເລີຍບອກວ່າ ໂອ້ຍ ປານວ່າມີໂຊກຊ້ອນສອງຊ້ອນສາມມື້ນີ້ນະ ເປັນເຈົ້າບຸນ. ເອົາ ສາທຸນຳກັນແມ່ເອີຍ ສາທຸ. ນີ້ເປັນ ຊື່ລາວຈັ່ງໃດກໍ ແມ່ອອກລັດສະໝີເນາະ ບໍ່ແມ່ນແມ່ໝີຂາຍເຂົ້າເດ້. ແມ່ໝີຂາຍເຂົ້າມາບໍ່ມື້ນີ້? ໂອ້ ຟ້ອນເມື່ອຍແລ້ວເມືອວ່າຊັ້ນຊະ. ກໍເລີຍຕອນນີ້ຖານພະພຸດທະຮູບ ມີໂຮງງານປູນ ເຈັດແປດເກົ້າ ຊິຮັບເປັນເຈົ້າພາບເທໃຫ້ ຕໍ່ໝໍ້ນະ. ພະອາຈານຄິດໃນໃຈ ສາທຸນາຍຊ່າງເອີຍ ມີເຈົ້າພາບແນວນີ້ ເຈົ້າເທໜາໆເລີຍເດີ ວ່າຊັ້ນ. ເທລະໜາເລີຍ ເພາະວ່າຫຍັງ? ເອົາ ເທໜາໆ ເຈົ້າຂອງໂຮງງານມັນຈະໄດ້ແບບໝັ້ນຄົງແມ່ນບໍ່? ຖ້າເອົາເທບາງໆ ເລັດໆໆ ເປັນຈັ່ງໃດ? ຫ້ວຍ ເຈົ້າຂອງໂຮງງານເພິ່ນກໍບໍ່ດີໃຈແລ້ວ ເພິ່ນເຮັດບຸນເຮັດກຸສົນ ເພິ່ນກໍຢາກໃຫ້ແໜ້ນໜາຖາວອນແມ່ນບໍ່? ເຮັດທຸລະກິດການເງິນການງານຈົນໝັ້ນຄົງ. ພະອາຈານກໍເລີຍເສີມບອກວ່າ ແມ່ອອກເອີຍ ເຈົ້າຮັບເປັນເຈົ້າພາບຖານ ຕົ້ນທຶນຂອງຊີວິດຂອງຄົນເຮົາ ຖ້າເຮົາມີຖານດີແລ້ວ ເຮັດຫຍັງມັນກໍສຳເລັດ ເຮັດຫຍັງມັນກໍມັ່ງກໍມີ ກໍລ່ຳກໍລວຍ. ໂອ້ ແມ່ອອກຍົກມືສຸດຊອກ ພະອາຈານກໍສາທຸ ກໍຈັ່ງວ່າເປັນຈັ່ງບຸນ ເປັນຈັ່ງບາລະມີແນ່. ເຫັນບໍ່ ພໍ່ອອກແມ່ອອກ ບຸນເກີດບາລະມີເກີດ. ພໍຫຼັງຈາກອະທິຖານ ຢາດນ້ຳໃຫ້ພອນເສັດຮຽບຮ້ອຍ ພະອາຈານກໍເລີຍວ່າ ເອົ້າ ຕາຍບາດນີ້ນະ ສ້າງຍອດເສົາຟ້າເພິ່ນກໍຢາກໄດ້ອີກແລ້ວ ເພາະວ່າເຂົາກໍຕຳ ມັນໃກ້ເສັດແລ້ວເດ້. ເຫັນບໍ່ ມື້ວານນີ້ພະອາຈານວ່າຈັ່ງໃດ? ພະອາຈານວ່າ ສາທຸ ຈຸດທູບຈຸດທຽນ ຈູດໄປເຖີ ຈູດໄປເຖີ ສັກກາລະບູຊາໄປເຖີ ເປັນບຸນເປັນກຸສົນ ແຕ່ຢ່າໃຫ້ໄໝ້ເຈົ້າຂອງ. ເພາະວ່າຫຍັງ ບາງຄົນນີ້ໄໝ້ເຈົ້າຂອງໃດ໋. ພະອາຈານນີ້ ໂອ້ຍ ໄໝ້ ເຫັນບໍ່ ບາງຄົນນີ້ໄໝ້ຮອດເຮືອນ. ເອົາ ຈຸດທຽນບູຊາແລ້ວກໍບໍ່ສົນໃຈໄປເຮັດຢ່າງອື່ນຢູ່. ເຫັນຫຼາຍຄົນລະໃດ໋ ຈຸດທູບຈຸດທຽນລະໄໝ້ເຮືອນເຈົ້າຂອງ. ບາງຄົນນີ້ບໍ່ໄໝ້ເຈົ້າຂອງແລ້ວ ໄໝ້ຮອດກະເປົາພຸ້ນແລ້ວ. ສະໄໝນີ້ເປັນຈັ່ງໃດ? ບາງຄົນໄປຈຸດຂໍໂຊກຂໍລາບ ເຈັງລະເນລະນາດ. ຄູ່ມື້ນີ້ມັນ ໂອ້ ແຕ່ພະອາຈານກໍເລີຍບອກວ່າ ເອົາຈັ່ງຊີ້ຊະ ຈຸດທູບຈຸດທຽນນີ້ ບໍ່ຜິດ ແຕ່ຢ່າໃຫ້ໄໝ້ເຈົ້າຂອງ. ເທບພະເຈົ້າທີ່ສັກສິດທີ່ສຸດນີ້ ຮູ້ບໍ່ ພະເທບພະເຈົ້າຫຍັງ? ບາງຄົນກໍວ່າ ໂອ້ຍ ຕ້ອງແມ່ນທ້າວເວດສຸວັນ ພະຍານາກ, ບາງຄົນກໍເວດສຸວັນ, ບາງຄົນກໍພະພິຄະເນດ, ບາງຄົນກໍອີ່ຫຍັງ ຮິນດູ. ແຕ່ເທບພະເຈົ້າທີ່ຂັງທີ່ສຸດ ເທບພະເຈົ້າຫຍັງ? ເທບພະເຈົ້າກົວຕູ ບໍ່ແມ່ນພາສາຈີນເດ້ ກະໂກແນ່ ກະເຮົານີ້ນະ ກະໂຕກູນີ້ລະ ສັກສິດທີ່ສຸດນະ ຊິສຳເລັດກະຍ້ອນເຮົາ ຊິຜິດຫວັງສົມຫວັງກະຊິຍ້ອນເຮົາ. ແມ່ນບໍ່? ບາງຄົນນີ້ໄປບະໄປບົນ ໄປຂໍພອກຂໍພອນ ຈຸດທູບ 108 ດອກ ເກົ້າດອກ 12 ດອກ 16 ດອກ ຈຸດ ເຂົາວ່າອັນໃດດີແມ່ນເຮັດໝົດ ແຕ່ຜົນສຸດທ້າຍກັບເມືອເຮືອນຍັງດ່າຜົວ ເຈັບ ຍັງດ່າເມຍກິນເຫຼົ້າເມົາສຸລາ ຍັງຕີລູກຕີເມຍ ຍັງສູບຢົກສູບຢາ ເສັງເສບຕິດ. ໂອ້ຍ ໄປຂໍວັດໃດວັດນັ້ນກໍສັກສິດ ວັດນີ້ກໍສັກສິດ ຜົນສຸດທ້າຍມາເຈົ້າຂອງບໍ່ສັກສິດ. ຍ້ອນຫຍັງ? ຍ້ອນບໍ່ບູຊາເທບພະເຈົ້າກົວຕູ ກໍເລີຍກົວຕູນີ້ລະ ສຳຄັນນະ ນີ້ລະ. ບາງຄົນວ່າ ໂອ້ ແມ່ນຄວາມອາຈານເວົ້າ. ບາງຄົນໝໍທ້ວງເດ້ ໝໍດູທ້ວງເດ້ ມາຫາພະອາຈານກໍຫຼາຍຄົນ. ໂອ້ ເຈົ້ານີ້ຕ້ອງປ່ຽນຊື່ໄດ໋ ວ່າຊັ້ນ. ໄປຫາອາຈານລິນ ບໍ່ຮູ້ເພິ່ນຊິເວົ້າຈັ່ງໃດ. ບາງຄົນກໍໝໍທ້ວງເດ້ ໝໍດູໝໍເດົາທ້ວງ ບອກ ໂອ້ ເຈົ້ານີ້ຕ້ອງປ່ຽນຊື່ ຖ້າບໍ່ປ່ຽນຊື່ຊິຕາຍໃນ 3 ມື້ 7 ມື້ນີ້ໄດ໋. ຫວາຍ ໃຜຢາກຕາຍເນາະ. ມາຮອດກໍ ອາຈານເອີຍ ຂ້ານ້ອຍນີ້ນະ ໄປຫາໝໍດູ ເພິ່ນເວົ້າວ່າຕ້ອງປ່ຽນຊື່ ປ່ຽນນາມສະກຸນ ປ່ຽນວັນເດືອນປີເກີດ. ພະອາຈານກໍເລີຍເບິ່ງດູ ເຈົ້າເປັນຈັ່ງໃດຈຶ່ງຢາກປ່ຽນຊື່ປ່ຽນນາມສະກຸນ? ໂອ້ຍ ຫາເງິນກໍຕິດໆຂັດໆ ຊັກໜ້າບໍ່ເຖິງຫຼັງ ຊື້ເລກກໍບໍ່ຖືກ ເພິ່ນວ່າ. ໄອ້ເລື່ອງມັນຈຶ່ງຖືກ ມັນອອກຄູ່ມື້ ຄູ່ມື້ ຄູ່ມື້ ຄູ່ມື້ຊີ້ເນາະ ກໍເລີຍຢາກປ່ຽນຊື່ ເພິ່ນວ່າ. ພະອາຈານກໍເລີຍ ໂອ້ ຄືຊິບໍ່ຄື ແຕ່ແມ່ອອກ ຖ້າປ່ຽນຊື່ກໍຍັງຄືເກົ່າ ຖ້າບໍ່ປ່ຽນນິໄສນະ. ປ່ຽນຊື່ ປ່ຽນແລ້ວປ່ຽນຊື່ ຄືຜູ້ໜຶ່ງຫັ້ນ ພະອາຈານຊື່ ຮູ້ວ່າ ຊື່ບັກບຸນຫຼອດ ຊື່ບຸນຫຼອດ ຊື່ບຸນເພີ່ມ ຊື່ບຸນມີ ຊື່ບຸນເຕີມ ກໍຍັງຄືເກົ່າ. ຍ້ອນຫຍັງ? ຍ້ອນເຈົ້າຂອງບໍ່ປ່ຽນ. ບໍ່ຕ່າງກັບໂຈຄຳເສົາເລີຍ ຊື່ຄຳເສົາ ເສັດຮຽບຮ້ອຍ ເຂົາປ່ຽນຊື່ຄຳແບ້ ກໍຍັງຄືເກົ່າ. ທ່ອງ ອິມິນາ ອິມິນາ ປຸນຍາກຳເມນະ ອຸປັດຊາຍະ ຄຸນຸດຕະລາ. ນີ້ ມັນຕ້ອງແວະ ອິມິນາ ປຸນຍາກຳເມນະ ໂອ້ ຄືເຈົ້າປຽກແມ່ເນາະ ປຽກເນາະ ທ່ອງໄດ້ ຈື່ໄດ້ ນີ້ ມັນຕ້ອງປ່ຽນໄດ້ ປ່ຽນນິໄສຂະຫຍັນ. ເວລາໝູ່ນອນ ເຮົາບໍ່ຟ້າວນອນ ເຫັນບໍ່ ເຈົ້າດຳ ເຫັນບໍ່? ສ່ວນ ອິມິນາ ປຸນຍາກຳເມນະ ອຸປັດຊາຍະ ຄຸນຸດຕະລາ ອາຈາລິໂຍປະກາລະຈະ ເສັດຮຽບຮ້ອຍ ໄອ້ນ້ອງລະມາກາບພະອາຈານ. ພະອາຈານບອກໃຫ້ໄປສວດມົນແຜ່ເມດຕາ ໄອ້ນ້ອງລາວກໍພາອ້າຍ ພານ້ອງ ພາຍາຕິພີ່ນ້ອງມາກາບ ມາມັດຂໍ້ຕໍ່ແຂນ. ອາຈານ ວ່າຊັ້ນ ຂ້ານ້ອຍນີ້ມານີ້ກໍຢາກໄດ້ໂຊກໄດ້ລາບ. ພະອາຈານກໍເລີຍ ເມື່ອນີ້ສວດມົນເອົາເດີ. ເມື່ອນີ້ສວດມົນພາວະນາ ພໍກັບເມືອຮອດເມືອເຮືອນ ແລ້ວກໍສວດມົນພາວະນາ ເຮັດຕາມຄູບາອາຈານບອກ. ຝັນ ວ່າຊັ້ນ ຕົກຕອນແລງມາເຫັນວ່າມີໂຊກ 50 ລ້ານ. ປາດໂທ້ ມີໂຊກ 50 ລ້ານ ມາຖວາຍພະອາຈານ 100,000 ກີບ ເຈົ້າດຳ. ແມ່ນຢູ່ວ່າເຈົ້າດຳ ແສນວ່າເທົ່າໃດວະມື້ນະ? ໃບ 20,000 ນະ ພະອາຈານຍັງຈື່ຢູ່ເດ້. 100,000 ບໍ່? ເບິ່ງດູ ໄດ້ຕັ້ງຫຼາຍບໍ່ຫຼາຍ. ກໍເລີຍບອກວ່ານີ້ແຫຼະ ອານິສົງຜົນບຸນການສວດມົນ ຖືສິນ ປະຕິບັດທຳນະ ສິ່ງດີໆກໍເຂົ້າມາ. ຄືພະອາຈານ ຫຼືພະອາຈານເວົ້າມານີ້ນະ ເງິນທີ່ເຂົາມາຖວາຍ ຖວາຍ ຖວາຍນະ ພະອາຈານປ່ຽນເປັນອິດ ເປັນປູນ ເປັນຫີນ ເປັນຊາຍ ເປັນດິນຈີ່ ຊີມັງ. ພໍອອກ ແມ່ອອກມາເບິ່ງມາເຫັນ ປ້າ ວັດອາຈານລິນວ່າຊັ້ນ. ແຕ່ກ່ອນມານີ້ ສາລາກໍບໍ່ທັນມີ ລານທຳກໍບໍ່ທັນມີ ບ່ອນກຸຕິກໍບໍ່ທັນມີ. ໂອ້ ຄູ່ມື້ນີ້ມີບ່ອນສວດມົນ ມີພະມີເຈົ້າ ມີພະສົງອົງເນນ ໄດ້ຢູ່ໄດ້ປະຕິບັດທຳ ສວດມົນພາວະນາ. ນີ້ ເຈົ້າພາບເພິ່ນຖວາຍດິນ ເພິ່ນກໍພູມອົກພູມໃຈ ເຫັນບໍ່? ແມ່ກ້າພໍ່ບຸນຖວາຍດິນ ເພິ່ນບໍ່ໄດ້ມາຢູ່ ແຕ່ເຮົາສວດມົນແຜ່ເມດຕົງເມດຕາໃຫ້ເພິ່ນນີ້ ເພິ່ນກໍຢູ່ເຢັນເປັນສຸກ ອາຍຸໝັ້ນຂວັນຍືນ ທຸລະກິດການເງິນການງານເພິ່ນລາບລື່ນລາບໄຫຼ. ຫຼັກໆກໍເລື່ອງສຸຂະພາບນີ້ແຫຼະ. ຄົນເຮົານີ້ນະ ຖ້າມີເງິນ ສຸຂະພາບບໍ່ແຂງແຮງ ກໍບໍ່ມີຄວາມສຸກ. ແຕ່ຖ້າເຮົາມີເງິນ ສຸຂະພາບເຮົາກໍມີ ສິນເຮົາກໍມີ ທຳເຮົາກໍມີ ເຮົາກໍມີຄວາມສຸກນະ. ເຫັນບໍ່? ພໍ່ແມ່ຄູບາອາຈານ ຜູ້ໃດເພິ່ນປະຕິບັດດີ ປະຕິບັດຊອບ ມີລູກສິດລູກຫາ ເຂົາເຈົ້າ ໂອ້ຍ ເຫັນແລ້ວພູມອົກພູມໃຈນະ. ຢ່າງຄືພະອາຈານບອກ ເຂົານອນຢູ່ເຮືອນ ເຂົາໄດ້ບຸນ. ຍ້ອນຫຍັງ? ປັດຈຸປັດໄຈຢ່າງຂອງແມ່ແກ້ວດວງໃຈ ແມ່ມົງ ແມ່ແມວ ຫຼືວ່າແມ່ໆຄະນະສາຍບຸນສາຍຍາຕິທຳ ເຮົາໄດ້ຮ່ວມສ້າງ ເຮົາໄດ້ມານັ່ງສວດມົນພາວະນາ. ເງິນທີ່ເຂົາຖົມລົງນີ້ນະ ເຂົາຖົມ ເຂົາກິນ ເຂົາທານນີ້ນະ ເຂົາຍົກໃສ່ເກົ້າເທົ້າໃສ່ຫົວ ອະທິຖານ. ເຫັນບໍ່? ບາງຄົນບໍ່ມີເງິນກໍ ໂອ້ຍ ມາຊ່ວຍເຫື່ອຊ່ວຍແຮງ. ເຫັນບໍ່? ບາງຄົນໄດ້ 10 ໄດ້ 5 ກໍຍົກໃສ່ເກົ້າເທົ້າໃສ່ຫົວ. ໄດ້ກິນໄດ້ທານກະເບື້ອງແຕ່ລະພົງແຕ່ລະແຜ່ນ ເຫຼັກກະປູແຕ່ລະເຫຼັ້ມ ປູນແຕ່ລະເມັດແຕ່ລະຊາຍ ກ່ອນຊິໄດ້ນະ ເອີຍ ພູມອົກພູມໃຈ ພໍອອກແມ່ອອກມາ ໄດ້ກິນໄດ້ທານ ໄດ້ມາເບິ່ງມາເຫັນ ນີ້ ພໍອອກແມ່ອອກກໍດີອົກດີໃຈແລ້ວ. ນີ້ ໄດ້ບຸນໄດ້ກຸສົນ. ອັນນີ້ກໍຄືກັນລະ ພໍ່ອອກແມ່ອອກກໍຄືກັນ ເຮົາໄດ້ມາສວດມົນພາວະນາ. ຄືພະອາຈານບອກກັບເຈົ້າພາບມື້ນີ້ລະບໍ່? ເຈົ້າພາບວ່າຈັ່ງໃດ? ພະອາຈານວ່າ ເຈົ້າພາບເພິ່ນມາເປັນເຈົ້າພາບສ້າງພະເຈົ້າໃຫ້ເຮົາແລ້ວ ເຮົາມີໜ້າທີ່ເຮັດຫຍັງ? ສວດມົນພາວະນາ ຮັກສົງຮັກສາ ທຳຄົງສະອົງສະອາດ ໄຫວ້ພະສວດມົນ ຖືສິນປະຕິບັດທຳ. ເຈົ້າພາບເພິ່ນກໍຍິ້ມຢູ່ແລ້ວ ໂອ້ຍ ພູມອົກພູມໃຈນີ້. ແຕ່ຖ້າສົມມຸດຖ້າເຮົາໄປສ້າງປຶບ ແລ້ວຄົນກໍບໍ່ກາບ ຄົນກໍບໍ່ໄຫວ້ ບໍ່ຕ່າງກັບເອົາກ້ອນຫີນໄປຕັ້ງໄວ້ຊື່ໆ ຢູ່ປ່າຢູ່ເຂົາ ຄົນກໍບໍ່ເຂົ້າ. ບຸນມັນເກີດບໍ່? ອຸປະມາອຸປະໄມສະເໝີເໝືອນນັກທຸລະກິດໄປສ້າງໂຮງແຮມໄວ້ຢູ່ປ່າຊ້າ. ສ້າງແລກໆ ໂອ້ ງາມໂຮງແຮມນີ້ ເປີດຂຶ້ນມາສະຫຼອງປຶບ ຄືນໜຶ່ງຜ່ານໄປ ຄືນສອງຜ່ານໄປ ເດືອນໜຶ່ງຜ່ານໄປ 2 ເດືອນຜ່ານໄປ 2 ປີຜ່ານໄປ 3 ປີຜ່ານໄປ ບໍ່ມີຄົນໄປນອນຈັກໜ້ອຍ. ຜົນສຸດທ້າຍມາເປັນຈັ່ງໃດ? ໂຮງແຮມປິດ ປິດແລ້ວກໍເປັນຈັ່ງໃດ? ຮ້າງ. ແລ້ວກໍຜົນສຸດທ້າຍມາກໍເປ້ເພອັນຕະທານໄປຕາມອາຍຸສັງຂານ ບໍ່ມີຮອດຄຸນຄ່າ ບໍ່ໄດ້ໃຊ້ປະໂຫຍດ. ອັນນີ້ກໍຄືກັນ ເຮົາສ້າງພະສ້າງເຈົ້າກໍຄືກັນ ຖ້າສ້າງຂຶ້ນປຶບ ມີຄົນມາກາບມາໄຫວ້ ມາຖືສິນປະຕິບັດທຳ ມາສວດມົນພາວະນາ ມາຂໍພອກຂໍພອນ ເດີນຈົງກົມ ນັ່ງສະມາທິ ໂອ້ຍ ເຈົ້າພາບເຈົ້າສັດທາໄດ້ເຫັນວ່າ ໂອ້ ນີ້ພາບວິດີໂອອອກໄປ ຄົນມາເປັນໝື່ນເປັນແສນ ຄົນມາເປັນຮ້ອຍເປັນພັນ ເຈົ້າພາບເຈົ້າສັດທາຢູ່ເຮືອນຢູ່ຊານ ຍົກມືສຸດຊອກ ແນ່ ບາງມື້ກໍໄຫວ້ພະສວດມົນນຳເຮົາ ບາງມື້ກໍຢາດນ້ຳອະທິຖານນຳເຮົາ ເປັນບຸນເປັນບາລະມີເຈົ້າຂອງ. ແຕ່ທັງນັ້ນທັງນີ້ ພະພຸດທະອົງເພິ່ນວ່າ ບຸນກຸສົນທີ່ເຮົາເຮັດ ເຮົາທຳ ເຮົາສ້າງ ເຮົາສາ ເຮົາຢ່າໄປຍຶດຕິດໃນບຸນ. ບາງຄົນຍຶດຕິດໃນບຸນໄດ໋ ບາດນີ້ ເອົ້າ ອັນນັ້ນກໍຂອງກູ ອັນນີ້ກໍຂອງກູ ເຮັດໄປເຮັດມາເປັນຈັ່ງໃດ? ໂອ້ຍ ພະກໍແມ່ນຂອງກູໄດ໋ ສາລາກໍແມ່ນຂອງກູໄດ໋ ຫ້ອງນ້ຳກໍແມ່ນຂອງກູໄດ໋ ອາສະນະນັ່ງກໍຂອງກູໄດ໋ ສາລົງສາລາ ດອກໄຟ ດອກຟອກ ດອກໄຟ ໂທລະທັດ ພັດລົມ ຂອງກູໝົດ. ເຈົ້າເປັນເຈົ້າຂອງ ຜົນສຸດທ້າຍມາເປັນຈັ່ງໃດ? ເປັນທຸກ. ບໍ່ເປັນທຸກຈັ່ງໃດ? ອັນນັ້ນກໍຍຶດໝັ້ນ ອັນນີ້ກໍຖືໝັ້ນ ເລີຍເປັນທຸກ. ແຕ່ຖ້າເຮົາເຮັດແລ້ວເຮົາປ່ອຍວາງ ປ່ອຍວາງວ່າ ໂອ້ ເຮັດແລ້ວເປັນບຸນເປັນບາລະມີ ເຮັດແລ້ວເປັນບຸນເປັນກຸສົນ. ຄືພະອາຈານເວົ້າເມື່ອກີ້ນີ້ແຫຼະບໍ? ເຮັດບຸນເຮັດທານ ເຮັດບຸນແລ້ວໃຫ້ຕ້ອງປ່ອຍວາງ ປ່ອຍວາງ ໃຈເຢັນໆ ຄືພະອາຈານສອນລູກໂຈນລູກເນນນັ້ນບໍ່? ມີບໍ່ ພະອາຈານວ່າ ໂອ້ຍ ຫາຍ ປຸບ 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 ພະອາຈານກໍຍິນ ໄອ້ຈົວຢອກກັນ ຊ້ຳຈະຢອກ ຢອກໄປ ເສັດຮຽບຮ້ອຍ ຝ່າມືໄປຕົບເປະ ຕີກໍຊ່າງຕີໄດ້ ໄປຮອດແລ້ວຝ່າມືຟາດເປຍເລີຍ ໄຫ້ບໍ່ເຮີ້ຍ? ກູຢາກສິກນາ ອາຈານຫຼິ້ນຝ່າມືຕົບ ແຕ່ເຮົາໄປແລ້ວ ມານີ້ໃຫ້ ມານີ້ໃຫ້ ເບິ່ງດູ ດີດຫູໃຫ້ກັນຟັງພຸ້ນດູ ໄອ້ຈົວຫົວແອັກໆໆໆ ວິທີສອນຄົນ ຢູ່ບໍ່ຢູ່ໄປຮອດແລ້ວແຊຟາດເປະເປະນີ້ ໄຫ້ບໍ່ໄອ້ຈົວ? ໄຫ້ ເຫັນບໍ່ ຈົນດີ ໝູ່ຕີເປະໄຫ້ ບາດພະອາຈານຝ່າມືຟາດແຮງໆ ເປະ ຍິ້ມ ຄືຊິສະໝອງລ່ອງລະບາດນີ້ ມັນປຶກເດ້ ທ່ອງໜັງສືອີມີນາສາມມື້ກໍບໍ່ຈົບ ສີ່ມື້ກໍບໍ່ຈົບ ຝ່າມືຕົບໃຫ້ສາມບາດໜຶ່ງ ທ່ອງແຈບໆໆໆໆ ເຫັນບໍ່ບາດນີ້? ນີ້ ອັນນີ້ຄືການສອນຄົນແບບງ່າຍໆ ເຫັນບໍ່? ພະອາຈານຍ່າງໄປນີ້ ໄອ້ຈົວນ້ອຍ ວ້າຍ ກຳລັງຊິຢອກກັນ ກໍໄດ້ຢຸດໄດ້ ເຫັນບໍ່? ເມື່ອຄືນນີ້ໄອ້ຈົວນ້ອຍມີອົງໜຶ່ງ ອາຈານຫຼິ້ນມາ ອາຈານຫຼິ້ນມາ ເຮີ້ຍ ສະບົງ ເພິ່ນກຳລັງຊັກ ເພິ່ນກຳລັງເຂົ້າອາບນ້ຳຢູ່ ແກ້ສະບົງ ແລ່ນເຂົ້າຫ້ອງໝູ່ຫົວກໍລືມສະບົງ ຟ້າວຢ້ານກໍຢ້ານໂພດ ຈັກໄອ້ຈົວໃດແລ້ວເມື່ອຄືນນີ້ ຢ້ານໂພດ ແລ່ນປະສະບົງລ່ອນຈ້ອນເຂົ້າຫ້ອງ ຈັ່ງວ່າ ເຂົາກໍຫົວກໍ ຈັກຈົວໃດແລ້ວກໍເມື່ອຄືນນະ ພະອາຈານເລີຍວ່າ ຢ່າເຮັດໄດ້ ອາຍເຂົາເດ້ ເຮີ້ຍ ຢ້ານໂພດ ຈົນລືມໝົດສະບົງນີ້ ແລ່ນເຂົ້າຫ້ອງໝູ່ກໍຫົວກໍ ນີ້ ເມື່ອວານນີ້ພະອາຈານຈຸດທູບ ພະອາຈານບອກວ່າ ສາທຸ ຈຸດທູບອະທິຖານໃຫ້ມີເຈົ້າພາບທຳມະຈັກຢູ່ບ່ອນຍອດຊໍຟ້າ ອະທິຖານ ສາທຸເດີ ຈຸດທູບຈຸດທຽນໃຫ້ມີເຈົ້າພາບ ໃຫ້ມີເຈົ້າສັດທາ ປາກົດວ່າອະທິຖານເສັດຮຽບຮ້ອຍ ມີໂຍມ ຈັກຊື່ຈັ່ງໃດລະ ກ່ອນເບິ່ງກ່ອນ ມີໂຍມແມ່ບຸນມີທັກມາວ່າ ອາຈານ ລູກພະ ຖ້າຊິຮັບເປັນເຈົ້າພາບຜູ້ດຽວ ໂຍມແມ່ຮັບບໍ່ໄຫວ ແບ່ງບຸນເປັນຕອນເປັນຕອນ ຜູ້ລະໝື່ນ ຜູ້ເລັກຜູ້ນ້ອຍ ຊິຮັບໄດ້ຢູ່. ພະອາຈານຟັງໄປຟັງມາ ແມ່ນເນາະ ກໍເລີຍ ແມ່ບຸນມີກໍເລີຍວ່າ ຊິຂໍຮ່ວມນຳເດີ ວ່າຊັ້ນ 10,000. ພໍອະທິຖານເສັດຮຽບຮ້ອຍ ພະອາຈານອະທິຖານເສັດຮຽບຮ້ອຍ ກໍມີຍາດໂຍມທີ່ຜູ້ມີຈິດສັດທາ ໂຍມຢູ່ປະເທດໄທເນາະ ກໍເລີຍທັກມາ ອາຈານຄັບ ຈຳຜົມໄດ້ໄໝ? ໂອ້ ຈຳໄດ້ ຜົມເຄີຍໄປກາບອາຈານ ກໍເລີຍມີຈິດສັດທາ ໂຍມໝວຍໄດ້ດູວ່າອາຈານກຳລັງຍົກຍອດສັດ ພາສາໄທເອີ້ນວ່າຍອດສັດ ພາສາລາວເອີ້ນວ່າຍອດຊໍຟ້າ ວ່າຖານທຳມະຈັກຍັງໄມ່ມີເຈົ້າພາບໃຊ່ໄໝ? ລາຄາເທົ່າໄຫຼ່? ພະອາຈານກໍເລີຍ ສາທຸ ຈະເລີນພອນ 50,000 ອາຈານວ່າ ໂຍມກໍວ່າ ໂອ້ 50,000 ເນາະ ທຳມະຈັກໃຊ່ໄໝ? ວ່າ ໃຊ່ແລ້ວໂຍມ ອໍ ນັ້ນໂຍມຂໍຮັບເປັນເຈົ້າພາບນະ ກໍເລີຍພະອາຈານຄິດໃນໃຈ ປາດໂທ້ ຂ້ອຍດີອົກດີໃຈ ມີອອກຕົນຍາດໂຍມຜູ້ມີຈິດສັດທາ ກໍເລີຍຮັບໃຫ້ 50,000 ບາດ. ຄິດໃນໃຈວ່າ ໂອ້ ໂລ່ງອົກໄປອີກຂັ້ນຕອນໜຶ່ງລະເນາະເຮົາ. ນີ້ ພະອາຈານວ່າຈັ່ງໃດ? ສວດມົນພາວະນານີ້ ພໍ່ອອກແມ່ອອກເພິ່ນເຫັນ ເພິ່ນກໍ ໂອ້ຍ ສຸດອົກສຸດໃຈ. ນີ້ເພິ່ນກະເຮັດບໍລິສັດນະ ບໍລິສັດອະລຸນ ອະລຸນສີ ອະລຸນສີສິລິ ເອົາ ຈັກຈື່ຫວາ? ຈື່ເນາະ. ໂອ້ ໂຈໂຈນີ້ນັ່ງໜ້ານີ້ຈື່ ອະລຸນສີສິລິແລນຈຳກັດ ໂຄງການໝູ່ບ້ານຫົງມະນີ ເພິ່ນກໍລວມໆກັນມາໄດ໋. ຄຸນແມ່ທອງໃບ ລ້ຽມເຢັນໃຈ ຄຸນແມ່ວະລຶກນະດາ ໂອ້ ຊື່ອ່ານຍາກນະ ພາສາໄທນີ້ ແລ້ວກໍຄຸນແມ່ສິລິໄຊ ຄຸນກິດນະກອນ ຄຸນພິມວິໄລ ຄຸນພັນນະລິນ ຄຸນທົດສະພົນ, ຄຸນນິພາ ແລ້ວກະຄຸນສັດສຸລິຍະ ແລ້ວກະຄຸນປະລິຍາ, ຄຸນກະນິດຫາ, ຄຸນນັດລິນຍາ, ຄຸນສິລິມາ ພ້ອມກັບຄອບຄົວ ເສນາສຸ ນີ້ ເຂົາເຈົ້າກໍຮ່ວມກັນໃຊ້ ລວມໆກັນໃຊ້ ກໍເລີຍບອກວ່າ ໂອ້ ເປັນຈັ່ງບຸນ ເປັນຈັ່ງບາລະມີ ພໍ່ອອກແມ່ອອກກັບຜູ້ມີຈິດສັດທາ ຢູ່ໃກ້ຢູ່ໄກ ຢູ່ໄທ ຢູ່ລາວ ຢູ່ຕ່າງປະເທດ USA ອາເມລິກາ ນໍຣເວ ນິວຊີແລນ ຢູ່ແຄນາດອກ ແຄນາດາ ເກົາຫຼີ ເກົາລອກ ເກົາຫຼີ ແຕ່ຍັງບໍ່ເຄີຍເຫັນເກົາຫຼີເໜືອຈັກເທື່ອມາຮ່ວມ. ເກົາຫຼີເໜືອຄືຊິບໍ່ກ້າຮ່ວມນຳເຮົາເນາະ. ກໍເລີຍບອກວ່າ ໂອ້ ດີນະ ຍັງອ່ານອອກຊື່ເຈົ້ານີ້ ດີນະ ຍັງໄດ້ໄປຮຽນໄທມາແທ້ຊິ ອຶໆ ຄືໂຈດຳນັ້ນແຫຼະ. ເອົາ ເພາະສະນັ້ນແລ້ວກໍເປັນບຸນເປັນບາລະມີເນາະ. ໂອ້ ຕຽມສວດມົນ ມື້ນີ້ຊິພາສວດຫຍັງ ອ້າຍຈົວ? ນະໂມເມເນາະ. ເມື່ອຄືນນີ້ເຮົາສວດທຳມະຈັກແລ້ວແມ່ນບໍ່? ມື້ນີ້ກໍຊິໄດ້ພາສວດນະໂມເມ. ແມ່ນວ່າເມື່ອຄືນນີ້ທຳມະຈັກ? ຮະ? ມື້ກ່ອນນະທຳມະຈັກ ເມື່ອຄືນນີ້ມົງຄຸນເນາະ. ນະ ແລ້ວກໍຢ່າລືມຢ່າພາດ ອອກຕົນຍາດໂຍມ ເຮົາໄດ້ຮ່ວມກັນສ້າງປັດໄຈແຕ່ລະບາດ ແຕ່ລະກີບ ແຕ່ລະສະຕັງ ພໍ່ອອກແມ່ອອກໄດ້ກິນໄດ້ທານ ຮ່ວມອຸປໂມທະນາມາກໍຍົກມືສາທຸບຸນນຳເນາະ. ກໍວັນນີ້ເຮົາກໍຊິສວດມົນພາວະນານຳກັນເດີ. ຫຍັງລະ? ເປີດໄປໜ້າທີ 13. ອິມິນາ ສະກາເຣນະ ຕັງ ພຸດທັງ ອະພິປູຊະຍາມະ ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສະກາເຣນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳ ພຸດທັດສະ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳ ພຸດທັດສະ. ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳ ປິ ພຸດທັງ ສະຣະນັງ ຄັ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. ຕັ້ງໃຈສວດດັງໆເດີ ພະອາຈານຊິບັນທຶກສຽງໄວ້ ບັນທຶກສຽງໄວ້ ເອົາລົງຢູທູບ ສຽງບົດສວດມົນວັດປ່າບຸນນະລິນເນາະ. ຕັ້ງໃຈເດີ ຢ່າໃຫ້ຂ້າມເດີ ໄອ້ຈົວເດີ ດັງໆເດີລະເດີ. ຂ້າມໜ້າຂ້າມຫຼັງລົງເຟສບຸກບໍ່ໄດ້ເດ້ເວີຍ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຕັງ ໂຂ ປະນະ ພະຄະວັນຕັງ ເອວັງ ກັນລະຍາໂນ ກິດຕິສັດໂທ ອະພຸຄະໂຕ ອິຕິປິ ໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ. ພຸດທະວາລະຫັນຕະວະລະຕາ ພິກຸນາພິຍຸດ ໂຕ ສຸດທາພິຍານະກະລຸນາຫິ ສະມາຄະຕະໂຕ ໂພເທສິໂຍ ສຸສະນະຕັງ ກະມະລັງ ວະສຸໂລ ວັນດາມະຫັງ ຕະມະລະນັງ ສິລະສາ ສິເນຕັງ ພຸດໂທ ໂຍ ສັບພະປານິນັງ ສະລະນັງ ເຂມະມຸດຕະມັງ ປະຖະມານຸສະຕິດຖານັງ ວັນດາມິຕັງ ສິເລນະຫັງ ພຸດທັດສາຫັດສະມິ ດາໂສ ວະ ພຸດໂທ ເມ ສາມິກິດສະໂລ ພຸດໂທ ທຸກຂັດສະ ຄາຕາ ຈະ ວິທາຕາ ຈະ ຫິຕັດສະ ເມ ພຸດທັດສາຫັງ ນິຍາເທມິ ສະລິລັນ ຈີວິຕັນຈິນັງ ວັນທັນໂຕຫັງ ຈະລິດສາມິ ພຸດທັດເສວະ ສຸໂພທິຕັງ ນັດຖິເມ ສະລະນັງ ອັນຍັງ ພຸດໂທ ເມ ສະລະນັງ ວະລັງ ເອເຕນະ ສັດຈະວັດເຊນະ ວັດເທຍັງ ສາທຸ ສາສະເນ ພຸດທັງ ເມ ວັນທະມາເນນະ ຍັງ ປຸນຍັງ ປະສຸຕັງ ອິທະ ສັບເພປິ ອັນຕະລາຍາ ເມ ມະເຫສຸງ ຕັດສະ ເຕຊະສາ ກາເຍນະ ວາຈານະ ວະ ເຈຕະສະວາ ພຸດເທ ກຸກຳມັງ ປະກະຕັງ ມະຍາຍັງ ພຸດໂທ ປະຕິຄັນຫັນຕຸ ອັດຊະຍັນຕັງ ກາລັນຕະເລ ສັງວະລິຕຸງ ວະ ພຸດເທ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫີຕິ ສະວາກຂາຕະຕາທິກຸນະໂຍ ທະວະເສນະເສຍ ໂຍ ໂຍ ນາຄະປາກະປະລິ ຍາຕິວິໂມກຂະເພໂທ ທຳໂມ ປຸໂຣກະປະຕະນາ ຕະຖາຕາ ລິ ທະເລ ວັນດາມະຫັງ ຕະມະຫະລັງ ວະລະທຳນະເມຕັງ ທຳໂມ ໂຍ ສັບພະປານິນັງ ສະລະນັງ ເຂມະມຸດຕະມັງ ທຸຕິຍານຸສະຕິດຖານັງ ວັນດາມິຕັງ ສິເລນະຫັງ ທຳມັສສາຫັສສະມິ ດາໂສ ທຳໂມ ເມ ສາມິກິສສະໂລ ທຳໂມ ທຸກຂະສະ ຄາຕາ ຈະ ວິດາຕາ ຈະ ຫິຕັສສະ ເມ ທຳມັສສາຫັງ ນິຍາເທມິ ສະລິລັນ ຊີວິຕັນຈິດັງ ວັນທັນໂຕຫັງ ຈະເລສາມິ ທຳມັສເສວະ ສຸທຳມະຕັງ ນາຕິເມ ສະລະນັງ ອັນຍັງ ທຳໂມ ເມ ສະລະນັງ ວະລັງ ເອເຕນະ ສັດຈະວັດເຊນະ ວັດເທຍັງ ສາທຸ ສາສະເນ ທຳມັງ ເມ ວັນດະມາເນນະ ຍັງ ປຸນຍັງ ປະສຸຕັງ ອິທະ ສັບເພປິ ອັນຕະລາຍາ ເມ ມະເຫສຸງ ຕັດສະ ເຕຊະສາ ກາເຍນະ ວາຈານະ ວະ ເຈຕະສະວາ ທຳເມ ກຸກຳມັງ ປະກະຕັງ ມະຍາຍັງ ທຳໂມ ປະຕິຄັນນະຕຸ ອັດສະຍັນຕັງ ກາລັນຕະເຣ ສັງວະຣິຕຸງ ວະ ທຳເມ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ສັດທຳມະໂຈ ສຸປະຕິປັດຕິຄຸນາພິຍຸດໂທ ໂຍທາປິໂທ ອະລິຍະປຸກຄະລະສັງຄະເສດໂທ ສີລາທິທຳມະປະວະລາສະຍະກາຍະຈິດໂຕ ວັນດາມະຫັງ ຕະມະລິຍານະກະນັງ ສຸສຸທັງ ສັງໂຄ ໂຍ ສັບພະປານິນັງ ສະລະນັງ ເຂມະມຸດຕະມັງ ຕະຕິຍານຸສະຕິດຖານັງ ວັນດາມິຕັງ ສິເລນະຫັງ ສັງຄະສາຫັດສະມິ ດາໂສ ວະ ສັງໂຄ ເມ ສາມິກິສສະໂລ ສັງໂຄ ທຸກຂະສະ ຄາຕາ ຈະ ວິດາຕາ ຈະ ຫິຕັດສະ ເມ ສັງຄະສາຫັງ ນິຍາເທມິ ສະລິລັນ ຊີວິຕັນຈິດັງ ວັນທັນໂຕຫັງ ຈະເລສາມິ ສັງຄະໂສ ປະຕິປັນນະຕັງ ນາຕິເມ ສະລະນັງ ອັນຍັງ ສັງໂຄ ເມ ສະລະນັງ ວະລັງ ເອເຕນະ ສັດຈະວັດເສນະ ວັດເທຍັງ ສາທຸ ສາສະເນ ສັງຄັງ ເມ ວັນດະມາເນນະ ຍັງ ປຸນຍັງ ປະສຸຕັງ ອິທະ ສັບເພປິ ອັນຕະລາຍາ ເມ ມະເຫສຸງ ຕັດສະ ເຕຊະສາ ກາເຍນະ ວາຈານະ ວະ ເຈຕະສະວາ ສັງເຂ ກຸກຳມັງ ປະກະຕັງ ມະຍາຍັງ ສັງໂຄ ປະຕິຄັນນະຕຸ ອັດສະຍັນຕັງ ກາລັນຕະເຣ ສັງວະຣິຕຸງ ວະ ສັງເຂ. ມື້ນີ້ເຮົາສວດນະໂມເມ. ເປີດໄປໜ້າ 110 ເດີ. ຕັ້ງໃຈສວດນະໂມເມພ້ອມກັນເນາະ. ນະໂມເມ ພຸດທະເຕຊະສາ ລັດຕະນະຕະຍັງ ທຳມິກາ ເຕຊະ ປະສີທິ ປະສີເທວະ ນາຣາຍະ ປະລະເມສຸລາ ສິດທິ ບຣຳມາ ຈະ ອິນທາ ຈະ ຈະຕຸໂລກາ ຄຳພີ ຣະກະກາ ສຸມຸນທາ ພູຕຸງ ຄັງຄາ ຈະ ສະລັມປະໄຊຍະ ປະສິດທິ ພະວັນຕຸ ເຕ ໄຊຍະ ໄຊຍະ ທໍລະນີ ທໍ ະຄຸລະຄັນໂທ ໄຊຍະໄຊຍະຄັດສະພົນລະຕຸລຸງ ສຸວະລະພູຊົງ ສີຫາພິກະດີປາ ໄຊຍະໄຊຍະວັດໂທນະໂມ ຂາຍາຕາ ສິດາສິດາເສນາຣີ ພຸນະສຸທິ ນະລະດີ ໄຊຍະໄຊຍະສຸຂາສຸຂາຊີວີ ໄຊຍະໄຊຍະທໍລະນີຕະເລ ສະດາສຸໄສເຍ ໄຊຍະໄຊຍະທໍລະນີສັນຕິສະດາ ໄຊຍະໄຊຍະມັງຄະລາລັນຍາພະວັງ ເຂ ໄຊຍະໄຊຍະວະລຸ ນະຍັງເຂ ໄຊຍະໄຊຍະລະກະເສສຸລະພູສະເຕສາ ໄຊຍະໄຊຍະພຣະເມນະກະນາ ໄຊຍະໄຊຍະລາຊາທິລາຊາໄຊ ໄຊຍະໄຊຍະປະທະວິງສາພັງ ໄຊຍະໄຊຍະອະລະຫັນຕາປະເຈກະພຸດທະສາວັງ ໄຊຍະໄຊຍະມະເຫສຸໂລ ອະໂລ ອະລິນເທວາ ໄຊຍະໄຊຍະພຣະມາສຸລາໂຄ ໄຊຍະໄຊຍະນາໂຄ ວິລຸລາໂຄ ວິລຸປາໂຄ ຈັນຕິມາລະວິອິນໂທ ຈະເວນະເຕຍໂຍ ຈັກຂຸເວໂລ ວະລຸໂນ ພິຈາອະກິວາໂຍ ຈະປາຊຸນໂນ ກຸມາໂລ ປະຕະວັດຕະໂກ ອະນາລະສະມະຫາເທວາ ສິດທິຕາພະອະໄລໂຍ ອິດສິໂນ ສາວະກາ ສາພະໄຊ ຍະລາ ໂພ ພະວັນຕຸເຕ ໄຊຍະທຳໂມ ຈະສັງໂຄ ຈະທັດສະປາໂລ ຈະໄຊຍະຄັງ ອິເຕນະໄຊຍະເຕເສນະໄຊຍະໂສ ທິພະວັນ ຕຸເຕ ອິເຕນະພຸດທະເຕເສນະໂຫນຕຸເຕ ໄຊຍະມັງຄະລັງ ໄຊໂຍ ພິພຸດທັສສະ ສິລິມະໂຕ ອະຍັງ ມາລະສະ ຈະປາ ພິມະໂຕ ປະລາ ໄຊໂຍ ໂກ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ບຣະມະກະນາ ມະເຫສິໂນ ໄຊໂຍ ພິພຸດທັສສະ ສິລິມະໂຕ ອະຍັງ ມາລະສະ ຈະປາ ພິມະໂຕ ປະລາໄຊໂຍ ໂກ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ອິນທະກະນາ ມະເຫສິໂນ ໄຊໂຍ ພິພຸດທັສສະ ສິລິມະໂຕ ອະຍັງ ມາ ລະສະ ຈະປາ ພິມະໂຕ ປະລາໄຊໂຍ ໂກ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ປະກະນາ ມະເຫສິໂນ ໄຊໂຍ ພິພຸດທັສສະ ສິລິມະໂຕ ອະຍັງ ມາລະສະ ຈະປາ ພິມະໂຕ ປະລາໄຊໂຍ ໂກ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ສຸພັນນະກະນາ ມະເຫສິໂນ ໄຊໂຍ ພິພຸດທັສສະ ສິລິມະໂຕ ອະຍັງ ມາລະສະ ຈະປາ ພິມະໂຕ ປະລາ ໄຊໂຍ ໂກ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ນາມະກະນາ ມະເຫສິໂນ ໄຊໂຍ ພິພຸດທັສສະ ສິລິມະໂຕ ອະຍັງ ມາລະສະ ຈະປາ ພິມະໂຕ ປະລາໄຊໂຍ ໂກ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ສະພຣະມະກະນາ ມະເຫສິໂນ ໄຊຍັນໂຕ ໂພທິຍາ ໂມ ທິສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍາສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະທະວິໂປກຂະເລ ອະພິເສເກ ສະພະພຸດທານັງ ອາຄັນຕັນໂຕ ປະໂມທະຕິ ສຸນັກຂັດຕັງ ສຸມັງຄະລັງ ສຸປະພາຕັງ ສຸຫຸດຕິຕັງ ສຸຂະໂນ ສຸມຸຫຸດໂຕ ຈະ ສຸຈິນນັງ ບຣະມະຈາຣິສຸ ປະທັກ ຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິເຕ ປະທັກຂິນາ ປະທັກຂິນານິ ກັດຕະວານະ ລະພັນຕະເຕ ປະທັກຂິເນ ເຕ ອັດຕະລາຊາ ສຸຂິຕາ ວິລຸນນາ ພຸດທະສາສະເນ ອະໂລກາ ສຸຂິຕາ ໂຫນຕາ ສະຫະສັບເພຫິ ຍາຕິພິ ສຸນັນຕຸ ພຸດໂທ ເຍ ເທວາ ອັດສະມິງ ຖາເນ ອະທິກາ ອາຍຸກາ ສະດາ ໂຫນຕຸ ສຸຂິຕາ ໂຫນຕຸ ສັບພະດາ ລາຄັນຕຸ ສັບພະສັດຕານັງ ລາຄັນຕຸ ສິນະສາສະນັງ ຍາກາຈິປະທະວາ ເຕສັງ ສັບເພ ປຸເຣນຕຸ ມະໂນລະທາ ຍຸດທະກາເລ ພະວັດສັນຕຸ ວາສັງ ວາສາວະລະຫະກະໂລຄາ ຈຸປະ ພະວາ ເຕສັງ ນິວາເຣນຕຸ ຕະຖາຄະຕາ ກາຍະສຸຂັງ ຈິດຕິສຸຂັງ ອະລະຫັນຕຸ ຍະຖາລະຫັງ. ບຸລະພາລັດສະມິງ ພະພຸດທະຄຸນນັງ ບຸລະພາລັດສະມິງ ພະທຳເມຕັງ ບຸລະພາລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ອະຄະເນລັດສະມິງ ພະພຸດທະຄຸນນັງ ອະຄະເນລັດສະມິງ ພະທຳເມຕັງ ອະຄະເນລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ທັດສິນລັດສະມິງ ພະພຸດທະຄຸນນັງ ທັດສິນລັດສະມິງ ພະທຳເມຕັງ ທັດສິນລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ຫໍລະນີລັດສະມິງ ພະພຸດທະຄຸນນັງ ຫໍລະນີລັດສະມິງ ພະທຳເມຕັງ ຫໍລະນີລັດສະມິງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ປັດສິມລັດສະມິງ ພະພຸດທະຄຸນນັງ ປັດສິມລັດສະມິງ ພະທຳເມຕັງ ປັດສິມລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ພາຍັບລັດສະມິງ ພະພຸດທະຄຸນນັງ ພາຍັບລັດສະມິງ ພະທຳເມຕັງ ພາຍັບລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ອຸດອນລັດສະມິງ ພະພຸດທະຄຸນນັງ ອຸດອນລັດສະມິງ ພະທຳເມຕັງ ອຸດອນລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ອີສານລັດສະມິງ ພະພຸດທະຄຸນນັງ ອີສານລັດສະມິງ ພະທຳເມຕັງ ອີສານລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ອີສານລັດສະມິງ ພະພຸດທະຄຸນນັງ ອີສານລັດສະມິງ ພະທຳເມຕັງ ອີສານລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ອາກາສລັດສະມິງ ພະພຸດທະຄຸນນັງ ອາກາສລັດສະມິງ ພະທຳເມຕັງ ອາກາສລັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ. ປະຖະວິງລັດສະມິງ ພະພຸດທະຄຸນນັງ ປັດຖະວິງ ຣັດສະມິງ ພະທຳເມຕັງ ປັດຖະວີ ຣັດສະມິງ ພະສັງຄານັງ ທຸກຂະໂລກະພະຍັງ ອະວິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະວິວັນຈະເຍ ສັບພະທະນັງ ສັບພະລາພັງ ພະວັນຕຸເມ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດສາຍ ມາປ້ອງກັນລ້ອມລ້ອມຮອບຄອບທົ່ວອະນັດຕາ ລາຊະເສມານະເຂດເຕ ສະມັນຕັງ ສັດຕະໂຍຊະນະສັດຕະສະຫັດສານິ ພຸດທະຈາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດສາຍ ມາປ້ອງກັນລ້ອມລ້ອມຮອບຄອບທົ່ວອະນັດຕາ ລາຊະເສມານະເຂດເຕ ສະມັນຕັງ ສັດຕະໂຍຊະນະສັດຕະສະຫັດສານິ ທຳມະຈາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດສາຍ ມາປ້ອງກັນລ້ອມລ້ອມຮອບຄອບທົ່ວອະນັດຕາ ລາຊະເສມານະເຂດເຕ ສະມັນຕັງ ສັດຕະໂຍຊະນະສັດຕະສະຫັດສານິ ມັດຈິກະພຸດທະຈາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດສາຍ ມາປ້ອງກັນລ້ອມລ້ອມຮອບຄອບທົ່ວອະນັດຕາ ລາຊະເສມານະເຂດເຕ ສະມັນຕັງ ສັດຕະໂຍຊະນະສັດຕະສະຫັດສານິ ສັງຄະຈາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ໄປໜ້າ 153 ບົດສວດສັງພະຄິນີ ຫຼືວ່າບົດສວດກຸສະລາໃຫຍ່. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ກຸສະລາທຳມາ ອະກຸສະລາທຳມາ ອະພະຍາກະຕາທຳມາ ກະຕະເມທຳມາ ກຸສະລາ ຍະສະມິງ ສະມະເຍ ກາມາວະຈະຣັງ ກຸສະລັງ ຈິດຕັງ ອຸປະນັງ ໂຫຕິ ໂສມະນັສສະຫະກະຕານັງ ຍະສັມປະຍຸດຕັງ ຮູປາລັມມະນັງ ວາ ສັດທາລັມມະນັງ ວາ ຄັນທາລັມມະນັງ ວາ ລະສາລັມມະນັງ ວາ ໂຜດຖະພາລັມມະນັງ ວາ ທຳມາລັມມະນັງ ວາ ຍັງຍັງ ວາ ປະນະລາປະຕັດສະມິງ ສະມະເຍ ຜັດໂສ ໂຫຕິ ອະວິກເຂໂປ ໂຫຕິ ເຍ ວາ ປະນະຕັດສະມິງ ສະມະເຍ ອັນເຍປິ ອັດຖິປະຕິສະມຸບປັນນາ ອະຮູປິໂນ ທຳມາ ອິເມ ທຳມາ ກຸສະລາ ປັນຈະຂັນທາ ຮູປະຂັນໂທ ເວທະນາຂັນໂທ ສັນຍາຂັນໂທ ສັງຂາລະຂັນໂທ ວິນຍານະຂັນໂທ ຕະຖາຄະຕະໂມ ຮູປະຂັນໂທ ຍັງກິນຈິຮູປັງ ອະຕີຕານາຄະຕະປັດຈຸບັນນັງ ອະຈັດຕັງ ວາ ປະຫິນາ ວາ ໂອລາລິກັງ ວາ ສຸຂຸມັງ ວາ ຫີນັງ ວາ ປະນີຕັງ ວາ ຍັງ ດູເຣ ວາ ສັນຕິເກ ວາ ຕະເທກັດສັງ ອະພິສັນຍຸຫິຕວາ ອະພິສັງຄິປິຕວາ ອະຍັງ ວຸດຈະຕິ ຮູປະຂັນໂທ ສັງຄະໂຫ ອະສັງຄະໂຫ ສັງຄະຫິເຕນະ ອະສັງຄະຫິຕັງ ອະສັງຄະຫິເຕນະ ສັງຄະຫິຕັງ ສັງຄະຫິເຕນະ ສັງຄະຫິຕັງ ອະສັງຄະຫິເຕນະ ອະສ ທັງ ສຳປະໂຍໂຄ ວິປະໂຍໂຄ ສຳປະຍຸດເຕນະ ວິປະຍຸດຕັງ ວິປະຍຸດເຕນະ ສຳປະຍຸດຕັງ ສະຫັງ ຄະຫິຕັງ ສະປັນຍະຕິໂຍ ຂັນ ທະປັນຍະຕິ ອາຍະຕະນະ ປັນຍະຕິ ທາຕຸປັນຍະຕິ ສັດຈະປັນຍະຕິ ອິນທຣິຍະປັນຍະຕິ ປຸກຄະລະປັນຍະຕິ ກິລະວັດຕາ ປຸກຄະລານັງ ປຸກຄະລະປັນຍະຕິ ສະມາຍະ ວິມຸດໂຕ ອະສະມະວິມຸດໂຕ ກຸບປະທຳໂມ ອະກຸບປະທຳໂມ ປະລິຫານະທຳໂມ ອະປະລິຫານະທຳໂມ ເຈຕະນາພັບໂພ ອະນຸລັກຂະນະພັບໂພ ປຸຖຸຊະໂນ ໂຄຕະລະໂພ ພະຍຸ ປະລະໂຕ ອະພະຍຸປະລະໂຕ ຂັບພະມະໂນ ອະຂັບພະກະມະໂນ ນິຍະໂຕ ອະນິຍະໂຕ ປະນິພັນນະໂກ ປະເຣຕິໂຕ ອະລະຫາ ອະລະຫັນຕາຍະ ປະຕິປັນໂນ ປຸກຄະໂລ ອຸປະລະ ຕິ ສາສິກະ ທະປະລະມັດເຖນາຕິ ອາມັນຊາໂຍ ສາສິກະໂທ ປະລະມັດໂຕ ຕະໂຕ ໂສ ປຸກຄະໂລ ອຸປະລະຕິ ສັດ ກິກະປະລະມັດເຖນາຕິ ນະເຫວັງ ວັດຕະເພ ອາຊານະ ຫິ ນິກະຫັງ ຫັນຈິ ປຸກຄະລາ ອຸປະລະປະຕິ ສາສິກະທະປະລະມັດເຖນາຕິ ນະວັດຕະເລ ວັດຕະເພໂຍ ສາສິກະໂທ ປະລະມັດໂທ ຕະໂຕ ໂສ ປຸກຄະໂລ ອຸປະລະ ປະຕິ ສາ ສິກະທະປະລະມັດເຖນາຕິ ມິດຊາ ເຍ ເກຈິ ກຸສະລາທຳມາ ສັບ ເພ ເຕ ກຸສະລາມູ ລາ ເຍວະ ປະນະກຸສະລະມູລາ ສັບເພ ເຕ ທຳມາ ກຸສະລາ ເຍ ເກຈິ ກຸສະລາທຳມາ ສັບເພ ເຕ ກຸສະລະມູເລນະ ເອກະມູລາ ເຍວະ ປະນະກຸສະລະມູເລນະ ເອກະມູລາ ສັບເພ ເຕ ທຳມາ ກຸສະລາ ເຫຕຸປັດຈະໂຍ ອາຣຳມະນະປັດຈະໂຍ ອະທິປະຕິປັດຈະໂຍ ອະນັນຕະລະປັດຈະໂຍ ສະມະນັນຕະລະປັດຈະໂຍ ສະຫະປັດຈະໂຍ ອັນຍະມັນຍະປັດຈະໂຍ ນິດສະຍະປັດຈະໂຍ ອຸປະນິດສະຍະປັດຈະໂຍ ປຸເຣ ຊະຕະປັດຈະໂຍ ປັດຊະຕະປັດຈະໂຍ ອາເສວະນະປັດຈະໂຍ ກຳມະປັດຈະໂຍ ວິກຳມະປັດຈະໂຍ ອະລະຫະປັດຈະໂຍ ອິນທຣິຍະປັດຈະໂຍ ຊານະປັດຈະໂຍ ອະທິປັດຈະໂຍ ນາທິປັດ ຈະໂຍ ວິປະຍຸປະປັດ ຈະໂຍ ອະວິກະຕະປັດ ນັນທິປັດຈະໂຍ ວິກະຕະປັດຈະໂຍ ອະວິກະຕະປັດຈະໂຍ ກຸສະລາທຳມາ ອະກຸສະລາທຳມາ ອະພະຍາກະຕາທຳມາ ສຸຂາຍະເວທະນາຍະ ສຳປະຍຸດຕາທຳມາ ທຸກຂາຍະເວທະນາຍະ ສຳປະຍຸດຕາທຳມາ ອະທຸກຂາມະສຸຂາຍະເວທະນາຍະ ສຳປະຍຸດຕາທຳມາ ວິປາກາທຳມາ ວິປາກາທຳມະທຳມາ ເນວະວິປາການະວິປາກາທຳມະທຳມາ ອຸປະທິນນຸປະທານິຍາທຳມາ ອະນຸປະທິນນຸປະທານິຍາທຳມາ ອະນຸປະທິນນຸອະນຸປະທານິຍາທຳມາ ສັງກິເລສະສັງກິເລສິກາທຳມາ ອະສັງກິເລສະສັງກິເລສິກາທຳມາ ອະສັງກິເລສະສັງກິເລສິກາທຳມາ ອະສັງກິເລສະວິຈາລາທຳມາ ອະວິຕະກາວິຈາລາມາຕາທຳມາ ອະວິຕະກາວິຈາລາທຳມາ ປີຕິສະຫະກະຕາທຳມາ ສຸຂາສະຫະກະຕາທຳມາ ອຸເບກຂາສະຫະກະຕາທຳມາ ທັດສະເນນະປະຫາຕະພາທຳມາ ພາວະນາ dhammā bhāvanāya pahāhetukā dhammā neva dassanena na bhāvanāya pahātabbahetukā dhammā ācayagāmino dhammā apacayagāmino dhammā nevāpacayagāmino nāpacayagāmino dhammā sekkhā dhammā asekkhā dhammā nevasekkhā nāsekkhā dhammā parittā dhammā mahaggatā dhammā appamāṇā dhammā parittaṭṭhānā dhammā mahaggatārammaṇā dhammā appamāṇārammaṇā dhammā hīnā dhammā majjhimā dhammā paṇītā dhammā micchattaniyatā dhammā sammattaniyatā dhammā aniyatā dhammā maggārammaṇā dhammā maggahetukā dhammā maggādhipatino dhammā uppannā dhammā anuppannā dhammā appattino dhammā atītā dhammā anāgatā dhammā paccuppannā dhammā ajjhattārammaṇā dhammā anāgatārammaṇā dhammā paccuppannārammaṇā dhammā ajjhattā dhammā bahiddhā dhammā ajjhattabahiddhā dhammā ajjhattārammaṇā dhammā bahiddhārammaṇā dhammā ajjhattasanniksappaṭighā dhammā anidassanasappaṭighā dhammā anidassanasappaṭighā dhammā bhavissantīti. Bhavatu sabbamaṅgalaṃ rakkhantu sabbadevatā sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sotthī bhavantu te. Sabbītiyo vivajjantu sabbarogo vinassatu mā te bhavatvantarāyo sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino cattāro dhammā vaḍḍhanti āyu vaṇṇo sukhaṃ balaṃ. Iminā puññakammena upajjhāyā guṇuttarā ācariyūpakārā ca mātā pitā ca ñātakā piyā mamaṃ suriyo candimā rājā guṇavantā narāpi ca brahmamārā ca indā ca catulokapālā ca devatā yamo mittā manussā ca majjhattā verikāpi ca sabbe sattā sukhī hontu puññāni pakatāni me sukhañca tividhaṃ dentu khippaṃ pāpetha vomataṃ. Iminā puññakammena iminā uddisena ca khippāhaṃ sulabhe ceva taṇhupādānachedanaṃ. Ye santāne hīnā dhammā yāva nibbānato mamaṃ nassantu sabbadā yeva yattha jāto bhave bhave ujucittaṃ satipaññā sallekho viriyamhinā mārā labhantu nokāsaṃ kātuñca viriyesu me. Buddhādhipavaro nātho dhammo nātho varuttamo nātho paccekabuddho ca saṅgho nāthottaro mamaṃ tesottamānubhāvena mārokāsaṃ labhantu mā. Dukkhappattā ca niddukkhā bhayappattā ca nibbhayā sokappattā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ sabbe devānumodantu. Karaṇīyamatthakusalena yantaṃ santaṃ padaṃ abhisamecca sakko ujū ca suhujū ca suvaco cassa mudu anatimānī santussako ca subharo ca appakicco ca sallahukavutti santindriyo ca nipako ca appagabbho kulesu ananikujjho na ca khuddaṃ samācare kiñci yena viññū pare va upavadeyyuṃ. Sukhino vā khemino hontu sabbe sattā bhavantu sukhitattā. ເຍກິນຈິ ປະນະວຸດຕະຕິ ທັດສະວະ ຕະວະ ທະວະ ອະນະວະເສສະຕິ ກະວະເຍ ມະຫັນຕະວະ ມັດຊິມະ ລາຊະກະ ອະນຸກະທຸລະ ທິດຖະວະ ເຍຈະ ອະຕິຕາ ເຍຈະ ທຸເລ ວະສັນຕິ ອະວິທຸເລ ພູຕະວະ ສຳພະເວສີວະ ສັບເພ ສັດຕາ ພະວັນຕຸ ສຸ ຂີຕາ ທະນາ ປະໂລ ປະລານິໂກ ເປຕັນນະຕິ ມະເນ ຕະກະຕະຕິ ນັງກິນຈິ ປະຍາໂລສະນາ ປະຕິກາສະນາ ຍາມະຍາ ສາທຸ ກາມິ ເສຍຍະ ມະຕາຍະ ຕາ ນິຍັງ ພຸດທັງ ອາຍຸສາ ເອ ກະພຸດທະນຸລະເຂ ເອວັມປິ ສັມພະພຸດເທສຸ ມານາສຳພະວະເຍ ອະປະລິມານະ ເມດຕັນຈະ ສັບພະໂລກັສສະມິງ ມານາສຳພະ ວະເຍ ອະປະລິມານະ ໂຫຕັງ ອະໂທຈະຕິລິນັນຈະ ສຳປະທັງ ອະເວລັງ ອະສຳປະທັງ ຕິນັນຈະລັງ ນິສິໂນ ວະ ສະຍະໂນ ວະ ເນວະ ຕັສສະ ວິກະຕະມິນໂທ ເອຕັສສະຕິງ ອະທິທະຍະ ພົມມະເມຕັງ ວິຫາລັງ ອິທັມມະ ໂຫຕິ ຕິນຈະ ອະນຸປະກະມະ ສີລະວະ ທັດສະເນນະ ສຳປັນໂນ ກາເມສຸ ວິນະຍະ ເກຕັງ ນະເທສັນຕຸ ກາປະສະຍະ ປຸນນະເຣຕິ ຕິກະລະນີຍະ ເມດຕາ ສຸດຕັງ ສຳປະຈິດສາມິ ນາສັນຕິ ໂວ ພົມມາ ຈະ ມະຫາເທວາ ສັບເພ ຍັກຂາ ທະລາຍັນຕິ ພົມມາ ຈະ ມະຫາເທວາ ອະພິຍາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພາໂວ ອະຕິພຸດທະມະຫາໂອ ນະໂມ ພຸດທາຍະ ວິລາທາໂຍ ວິກຸນາຍັງ ວິລາຍິສາ ວິລາທາສີ ວິລານາສາ ວິລາອິທິໂຍ ພຸດທະສາມານີ ມາມະ ພຸດທະສາໂທ ສາມປະຈິດສາມິ ເພັງເພັງ ພາພາ ຫາເລີເລີ ສາມປະຈິດສາມິ ນາສັນຕິ ໂວ ພົມມາ ຈະ ມະຫາເທວາ ສັບເພ ຍັກຂາ ທະລາຍັນຕິ ພົມມາ ຈະ ມະຫາເທວາ ອະພິຍາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພາໂວ ອະຕິພຸດທະມະຫາໂອ ນະໂມ ພຸດທາຍະ ວິລາທາໂຍ ວິກຸນາຍັງ ວິລາຍິສາ ວິລາທາສີ ວິລານາສາ ວິລາອິທິໂຍ ພຸດທະສາມານີ ມາມະ ພຸດທະສາໂທ ສາມປະຈິດສາມິ ເພັງເພັງ ພາພາ ຫາເລີເລີ ສາມປະຈິດສາມິ ນາສັນຕິ ໂວ ພົມມາ ຈະ ມະຫາເທວາ ສັບເພ ຍັກຂາ ທະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາຕຸເມ ມິເຕພາໂວ ອະຕິພຸດທະມະຫາໂອ ນະໂມ ພຸດທາຍະ ວິລາທາໂຍ ວິກຸນາຍັງ ວິລາຍິສາ ວິລາທາສີ ວິລານາສາ ວິລາອິທິໂຍ ພຸດທະສາມານີ ມາມະ ພຸດທະສາໂທ ສາມ ປະຈິດສາມິ ເພັງເພັງ ພາພາ ຫາເລີເລີ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນະ ພຸດທະໂສອິ ອິໂສ ທັງ ພຸດທະປີຕິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນະ ພຸດທະໂສອິ ອິໂສ ທັງ ພຸດທະປີຕິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນະ ພຸດທະໂສອິ ອິໂສ ທັງ ພຸດທະປີຕິ ອິຕິປິໂສ ວິເສເສອິ ອິເສເສ ພຸດທະໂສອິ ອິໂສ ທັງ ພຸດທະປີຕິ ອິຕິປິໂສ ຍະມະລາຊາໂນ ທະເວສສຸວັນໂນ ມະລະນະສຸຂັງ ອະລະຫັງ ສຸຂະໂຕ ນະໂມ ພຸດທາຍະ ອິຕິປິໂສ ຍະມະລາຊາໂນ ທະເວສສຸວັນໂນ ມະລະນະສຸຂັງ ອະລະຫັງ ສຸຂະໂຕ ນະໂມ ພຸດທາຍະ ອິຕິປິໂສ ຍະມະລາຊາໂນ ທະເວສສຸວັນໂນ ມະລະນະສຸຂັງ ອະລະຫັງ ສຸຂະໂຕ ນະໂມ ພຸດທາຍະ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອົງດຳແສງສິລິ ຈັນດານາຄະລາດ ວິສຸດທິເທວາ ປູເຈມິ ພຸດທັນຈະ ມະຫາລາໂພ ປິໂຍ ນາຄະກັນນະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດາ ນາຄາທິປະຕິ ອົງດຳແສງສິລິ ຈັນດານາຄະລາດ ວິສຸດ ທິເທວາ ປູເຈມິ ເມດຕັນຈະ ມະຫາລາໂພ ປິໂຍ ນາຄະກັນນະປະລິດຕັງ ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະລຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງມາດົນບັນດານ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ ພຸດໂທ ທຳໂມ ສັງໂຄ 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 ພຸດໂທ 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 ລຳດັບຕໍ່ໄປ ນັ່ງສະມາທິພາວະນາພ້ອມໆກັນ ພ້ອມຈິດພ້ອມໃຈ ນັ່ງສະມາທິ ຫາຍໃຈເຂົ້າເລິກໆ ມື້ນີ້ກໍຖືວ່າເຮົາໄດ້ເຮັດບຸນເຮັດກຸສົນ ເຮົາໄດ້ເຮັດບຸນເຮັດບາລະມີ ສ້າງນຳກະທຳບຸນໃຫ້ກັບເຈົ້າຂອງ. ຕື່ນເຊົ້າມາ ເຮົາກໍໄດ້ໄຫວ້ພະ ສວດມົນພາວະນາ ອອກບິນທະບາດ ໂປດອອກຕົນຍາດໂຍມ ຂໍເຂົ້າຂໍນ້ຳນຳອອກຕົນຍາດໂຍມມາສັນປະທັງຊີວິດ. ຫຼັງຈາກນັ້ນ 9 ໂມງ ເຮົາກໍໄດ້ມີພິທີບວງສວງເຈົ້າທີ່ເຈົ້າທາງ ເຈົ້າຮັກຮັກສາ ເຈົ້າປູ່ເຈົ້າຍ່າ ເທບໄຮ້ເທວະ ສິ່ງສັກສິດ ເພື່ອທີ່ຈະຕຽມສ້າງພະເຈົ້າໃຫຍ່ແສງຄຳ ພະເຈົ້າໃຫຍ່ແສງຄຳ ຊຶ່ງກໍມີໂຍມແມ່ວັນແສງ ໂຍມພໍ່ຄຳລາ ພ້ອມລູກພ້ອມຫຼານ ພ້ອມກັບອອກຕົນຍາດໂຍມ ໄດ້ມາຮ່ວມ ແລ້ວກໍຄະນະເດີຟີນິກກໍໄດ້ມາຮ່ວມ ແລ້ວກໍຍັງໄດ້ມາເປັນເຈົ້າພາບເຈົ້າສັດທາຖວາຍເພນ ຄະນະເດີຟີນິກເອົາມາເປັນເຈົ້າພາບຖວາຍເພນ ແລ້ວກໍອະນຸໂມທະນາບຸນກັບເຄື່ອງສຽງຂອງພໍ່ອອກສອນເພັດເນາະ ໄດ້ມາເປີດ. ມື້ນີ້ຖ້າບໍ່ໄດ້ເຄື່ອງສຽງກໍຄືກະຊິຄືບໍ່ມ່ວນ. ແລະ ທັງນັ້ນທັງນີ້ກໍຖືວ່າເປັນບຸນເປັນກຸສົນ. ຕົກແລງມາກໍໄດ້ສວດມົນພາວະນາ. ມື້ນີ້ພະອາຈານຊິໃຫ້ທຳມະງ່າຍໆ ມື້ນີ້ ຫຼັງຈາກທີ່ເຮົາໄດ້ໄຫວ້ພະ ສວດມົນພາວະນາ ກໍຊິໄດ້ໃຫ້ຂໍ້ຄິດ ໃຫ້ຂໍ້ຄິດນຳໄປໃຊ້ໃນຊີວິດ. ທຳມະ ເຮົາຟັງ ຟັງແລ້ວຟັງອີກ ຟັງອີກ ຟັງແລ້ວ ຟັງແລ້ວຟັງອີກ ຟັງ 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 ສຸຕະ ປັນຍະ ປັນຍາ ປັນຍາເກີດຈາກການຟັງ. ບາງມື້ເຮົາເຂົ້າໃຈ ບາງມື້ເຮົາບໍ່ເຂົ້າໃຈ ແຕ່ຟັງເລື້ອຍໆໄປ ຊ້ຳໆເດີມໆ ມັນກໍຊິເຂົ້າໃຈ. ກໍປຽບສະເໝີເໝືອນກັບຍາມນ້ຳນີ້ຢອດລົງຫີນ ນ້ຳຢອດຫີນ ຢອດ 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 ສຸດທ້າຍມາເພີ່ມ ເພີ່ມ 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 ເຮົາອາດຈະເບິ່ງບໍ່ເຫັນ. ຢອດໜຶ່ງກໍມີຄ່າ ສອງຢອດກໍມີຄ່າ. ຫົວຂໍ້ທຳມະທີ່ພະອາຈານຈະບັນຍາຍໃນມື້ນີ້ກໍຄື ຢ່າຫຼົງໂຕເອງ ນະ ສັດທາຍາດໂຍມ. ຫົວຂໍ້ທຳມະທີ່ພະອາຈານຈະບັນຍາຍກໍຄື ຢ່າຫຼົງໂຕເອງ. ຖ້າຫຼົງໂຕເອງແລ້ວເປັນຈັ່ງໃດລະ? ຖ້າຫຼົງໂຕເອງວ່າ ໂອ້ ໂຕເອງນີ້ເກັ່ງ ໂຕເອງນີ້ດັງ ໂຕເອງນີ້ຈັ່ງຊັ້ນຈັ່ງຊີ້ ຜົນສຸດທ້າຍມາກະດັບ. ເດັ່ນດັງ ດັງດັບ ເດັ່ນດັງດັບ ນະ. ມັນຕ້ອງເດັ່ນດີ ດັງ ແລະກະຕະຫຼອດໄປ. ເພາະວ່າຫົວຂໍ້ທຳມະທີ່ຈະເວົ້ານີ້ຄື ເປັນການທີ່ເຕືອນສະຕິແຕ່ລະຄົນ ແຕ່ລະຄົນ. ເຕືອນວ່າຈັ່ງໃດ? ຫົວຂໍ້ທີ່ພະອາຈານຕັ້ງໄວ້ກໍຄື ຢ່າຫຼົງໂຕເອງ. ຖ້າເຮົາຫຼົງຕົນເອງນີ້ຊິເປັນໄພຕໍ່ໂຕເອງນະ. ຄົນເຮົານີ້ນະ ມັນຕ້ອງຟັງບ້ານຟັງເມືອງ ຟັງໝູ່ຟັງຄູ່ ໃຫ້ກຽດເຊິ່ງກັນແລະກັນ. ຢ່າຫຼົງໂຕເອງວ່າໂຕເອງນີ້ມີເງິນ, ຢ່າຫຼົງໂຕເອງວ່າໂຕເອງນີ້ດີ, ຢ່າຫຼົງໂຕເອງວ່າໂຕເອງນີ້ເຮັດໄດ້ໝົດທຸກອັນປັນຢ່າງ. ຜົນສຸດທ້າຍມາ ມັນຊິເຮັດໃຫ້ຄົນລອບຂ້າງເດືອດຮ້ອນ. ເດືອດຮ້ອນຈັ່ງໃດ? ເອົາ ສົມມຸດວ່າຖ້າໂຕເອງນີ້ວ່າ ອັນນັ້ນກໍຂອງຂ້ອຍ ອັນນີ້ກໍຂອງຂ້ອຍ. ຄືພະອາຈານວ່າ ອັນນັ້ນກໍຂອງກູ ອັນນີ້ກໍໂຕກູ ຂອງຂ້ອຍໝົດ ສູ່ອັນປານແນວ ຜູ້ອື່ນເຫັນກໍ ໂອ້ຍ ມັນກໍໂພດໂພບໍ່ຕິ. ພະອາຈານກໍເລີຍບອກວ່າ ນີ້ແຫຼະ ຫຼົງຕົວເອງນີ້ມັນຍາກ ມັນແກ້ໄຂຍາກ. ຜູ້ອື່ນນີ້ຊົ່ວໝົດ ຍົກເວັ້ນເຈົ້າຂອງ. ເຂົາເອີ້ນວ່າ ເສັ້ນຜົມບັງພູເຂົາ. ຜູ້ອື່ນເຮັດນີ້ ໂອ້ຍ ຜິດໝົດ, ບັດທີ່ເຈົ້າຂອງນີ້ຖືກໝົດ ໂດຍບໍ່ຟັງເຫດບໍ່ຟັງຜົນນະ. ຍ້ອນຫຍັງ? ຍ້ອນວ່າຫຼົງຕົວເອງລະບໍ? ໝູ່ເຮັດ ໝູ່ທຳ ໝູ່ໄປ ໝູ່ມາ ໝູ່ເວົ້າ ໝູ່ຈານີ້ຜິດ ເປັນພິດ ເປັນແມ່ນ ເປັນຟືນ ເປັນໄຟ ເດືອດຮ້ອນ ອອກຮ້ອນອອກຮົນ ອົດບໍ່ລົນທົນບໍ່ໄຫວ. ແຕ່ພໍເຈົ້າຂອງເຮັດນີ້ ໂອ້ຍ ຖືກໝົດ, ຈາກຜິດກະກາຍເປັນຖືກ, ຈາກຖືກກະເຮັງຖືກ, ຫຼົງຕົວເອງ. ພະອາຈານມີນິທານເລື່ອງໜຶ່ງຈະເລົ່າໃຫ້ຟັງເດີ້, ເລື່ອງຫຼົງຕົນເອງ. ເຂົາເອີ້ນວ່າຫຼົງຕົນເອງຈົນຕາຍ. ຕາຍຍ້ອນຫຍັງ? ຍ້ອນວ່າບໍ່ຍອມເສຍກຽດ, ຍ້ອນວ່າບໍ່ຍອມເສຍສັກສີ, ຍ້ອນຫຼົງຕົວເອງ, ຫຼົງໃນກຽດ, ຫຼົງໃນຍົດ, ຫຼົງໃນສັນເສີນນິນທາ. ຜົນສຸດທ້າຍມັນກໍຕາຍ, ບໍ່ຕາຍໄດ້ຈັ່ງໃດ? ຍ້ອນຫຼົງ. ມີນິທານເລື່ອງໜຶ່ງເນາະ, ກໍຄືຫຼາຍຄົນກໍຄືຊິໄດ້ຟັງແລ້ວນິທານເລື່ອງນີ້ນະ. ໃນໜອງນ້ຳແຫ່ງໜຶ່ງ ມີພະຍາເຕົ່າ. ພະຍາເຕົ່ານີ້ເປັນເຕົ່າພັນປີ. ເຕົ່ານີ້ກໍຫາກິນຢູ່ນັ້ນລະ. ຕົວເອງກໍວ່າຕົວເອງນີ້ເປັນເຈົ້າທີ່ຢູ່ໃນສະນີ້ ໃນໜອງນີ້, ປູປານານຽວແມ່ນຕາຍໝົດ, ຍັງເຫຼືອແຕ່ເຈົ້າຂອງ. ກູນີ້ຄືຜູ້ພິທັກຮັກສາວ່າຊັ້ນ, ກູນີ້ຄືຜູ້ເປັນໃຫຍ່ໃນສະໃນໜອງນີ້. ຜູ້ໃດເກີດມາເຕີບໃຫຍ່ໄລ່ຫຼັງກໍຕ້ອງເຄົາລົບບູຊາກູວ່າຊັ້ນ. ກູນີ້ກູເປັນຜູ້ປັກຖານຢູ່ນີ້. ຝູງປູຝູງປາຝູງນຽວນັ້ນກໍ ເອົາ ສາທຸວ່າຊັ້ນ. ມຶງເປັນໃຫຍ່ກໍເປັນໃຫຍ່, ເຂົາກໍບໍ່ຖຽງ, ຂີ້ຄ້ານຖຽງເນາະ, ຖຽງກັບຄົນບໍ່ມີເຫດບໍ່ມີຜົນ, ຖຽງກັບຄົນຫຼົງຕົນເອງ. ມາມື້ໜຶ່ງຕົກລະດູແລ້ງ, ພໍລະດູແລ້ງ ບາດນີ້ນ້ຳກໍແຫ້ງ, ເຕົ່ານີ້ກໍຫາຢູ່ຫາກິນແລ້ວບາດນີ້. ໂອ້ ອາຫານການກິນກໍບໍ່ມີ, ນ້ຳກໍບໍ່ມີ, ອີ່ຫຍັງກໍບໍ່ມີ, ກໍເລີຍອົດໆຢາກໆ ຜອມລົງ ຜອມລົງ. ບາດນີ້ກໍມີຫົງ, ບາດນີ້ຫົງຜູ້ມີຄວາມເມດຕາ, ຫົງຜູ້ມີຄວາມເມດຕາ ສອງຜົວເມຍບິນເຈີດມາເຫັນ. ໂອ້ ຜູ້ເປັນເມຍກໍເລີຍຖາມວ່າ ພໍ່ເຖົ້າເອີຍ ເຮົາອີ່ດູເນາະ, ອີ່ດູຕົນເຕົ່າຕົວນັ້ນ, ເຮົາອີ່ດູຕົນເຕົ່າຕົວນັ້ນ, ເຮົານີ້ຢາກໄປລົງໄປຊ່ອຍບໍ່? ຫົງກໍເລີຍບອກວ່າ ໂອ້ຍ ເຮັດຈັ່ງໃດເຮົາຊິລອດ ວ່າຊັ້ນ, ເຮົາເຮັດໃຫ້ຈະໄດ້ຊິລອດ. ຫົງຜູ້ເປັນຜົວກໍເລີຍວ່າ ເອົາຈັ່ງຊີ້ຊະ, ຈັ່ງໃດເມຍກໍຊິຊ່ອຍ, ເຮົານີ້ນະ ຄາບເອົາໄມ້ນີ້ນະ ທັງສອງສົ້ນ, ເຈົ້າຄາບຟາກໜຶ່ງ, ຂ້ອຍຄາບຟາກໜຶ່ງ, ສ່ວນໃຫ້ເຕົ່ານີ້ຄາບຢູ່ເຄິ່ງກາງ. ໄອ້ພະຍາເຕົ່າກໍລົງໄປແລ້ວ, ບາດນີ້ໄອ້ຫົງນີ້ກໍລົງໄປຖາມພະຍາເຕົ່າ, ເຕົ່າເອີຍ, ພໍ່ເຖົ້າເຕົ່າເອີຍ, ພວກລູກພວກຫຼານນີ້ຢາກຊ່ອຍວ່າຊັ້ນ, ຢາກເອົາໄປບ່ອນດີມີສຸກ, ໄປໜອງນ້ຳໃຫຍ່ພຸ້ນ, ໄປບໍ່? ພະຍາເຕົ່າກໍ ໂອ້ຍ ລູກຫຼານເອີຍ ວ່າຊັ້ນ, ກູນີ້ຢູ່ນີ້ມາຫຼາຍຟ້າຫຼາຍປີຫຼາຍເຊັ່ນຄົນແລ້ວ, ກູຊິຢູ່ເປັນເຈົ້າພິທັກຮັກສາຢູ່ນີ້ລະ. 10 ຊິໄປ 20 ຊິໄປ ກໍແມ່ນຖິ້ມບໍ່ໄດ້ລະ ວ່າຊັ້ນ. ຫົງກໍອະທິບາຍໃຫ້ຟັງວ່າ ໂອ້ ບ່ອນນີ້ມັນແຫ້ງ ມັນເຫີດ ມັນຫັ້ນແລ້ວ, ຢາກໃຫ້ໄປບ່ອນດີມີສຸກພຸ້ນລະ. ພັນລະນາເວົ້າເຖິງນ້ຳໃສ, ເຂົ້າໝາກຢາກແພງ, ເຂົ້າປາອາຫານອຸດົມສົມບູນ, ຢູ່ຊຸ່ມກິນເຢັນ. ໂອ້ຍ ເຕົ່ານີ້ກໍວ່າ ກູກໍລອງຢາກໄປເບິ່ງ ວ່າຊັ້ນ. ຢູ່ນີ້ກໍທໍລະຫົດ ອົດບໍ່ລົນທົນບໍ່ໄຫວລະ, ເອົ້າ ກໍໄປກໍໄປ. ເຮັດຈັ່ງໃດກູຊິໄປໄດ້ ວ່າຊັ້ນ. ເຕົ່າກໍເລີຍ ຈັ່ງຊັ້ນ ເອົາຈັ່ງຊີ້ຊະ, ເຈົ້ານີ້ຄາບໄມ້ເດີ ພໍ່ເຖົ້າເຕົ່າ. ພໍ່ເຖົ້າເຕົ່ານີ້ກໍ ໂອ້ຍ ກູຊິເສຍສັກສີໃຫ້ຍ້ອນຫົງສອງໂຕນີ້ລະເນາະ, ເພິ່ນຫຼົງຕົວເອງນະ. ກໍເລີຍ ເອົາວະ, ຖ້າກູຊິຄ້ານໄປກະໄດ້ຢູ່ ແຕ່ກູກະເຖົ້າແລ້ວ ວ່າຊັ້ນ. ນີ້ ບໍ່ຍອມເສຍປຽບນະ. ຄົນເຮົາກໍສ່ວນຫຼາຍກໍບໍ່ຍອມເສຍປຽບນີ້ລະ. ພໍບໍ່ຍອມເສຍປຽບເປັນຈັ່ງໃດລະ? ຕາຍແຫຼະ. ບັດນີ້ພໍ່ເຖົ້າເຕົ່ານີ້ຄາບໄມ້ແລ້ວ, ຄາບ, ຫົງນີ້ກໍບິນ. ກ່ອນຊິບິນກໍບອກແລ້ວ, ຫົງນີ້ກໍຢ້ຳແລ້ວວ່າ ພໍ່ເຖົ້າເອີຍ, ເຫັນຫຍັງ ກະຢ່າ ເຫັນຫຍັງກະຕາມ ເຈົ້າຫ້າມເວົ້າ ຫ້າມປາກ ຫ້າມວາງໄມ ຫ້າມອ້າປາກເດັດຂາດ. ພໍ່ເຖົ້າເຕົ້າກະ ເອີນາ ສູລຸ້ນລູກລຸ້ນຫຼານ ສູເປັນຮູ້ອີ່ສັງ ກູນີ້ອາບນ້ຳຮ້ອນມາກ່ອນສູ ກູນີ້ຢູ່ນີ້ມາຫຼາຍຟ້າຫຼາຍປີ ກູຮູ້ໝົດ. ເພິ່ນເຈົ້າຂອງຫຼົງຕົວເອງນະ. ຜົນສຸດທ້າຍກະ ເອົາ ຄາບແລ້ວ ບິນໄປເວີບໆໆໆ ເດັກນ້ອຍມັນແລ່ນຫຼິ້ນຢູ່ກາງບ້ານ. ເດັກນ້ອຍກະວ່າ ໂອ້ຍ ເຕົ້າ ເຕົ້າ ເຕົ້າບິນໄດ້ ເຕົ້າບິນໄດ້. ເຕົ້ານີ້ກະບັດໄດ້ຍິນ ວ້າຍ ແມ່ນຫຍັງ ວ່າຊັ້ນ. ເດັກນ້ອຍວ່າເຕົ້າບິນໄດ້ ເພິ່ນກະຍິ້ມຢູ່ໃນໃຈ ມືກູນີ້ເນາະ ບິນໄດ້. ບັດນີ້ຄົນໜຶ່ງເຂົາເວົ້າວ່າ ໂອ້ຍ ບໍ່ແມ່ນເຕົ້າບິນໄດ້ ເຕົ້າອາໄສຫົງ ວ່າຊັ້ນ ເຕົ້າອາໄສຫົງ ຄາບໄມ້ແລ້ວໃຫ້ຫົງຫາມ. ຖຽງກັນລະ ເດັກນ້ອຍຖຽງກັນຢູ່ນັ້ນລະ ເຕົ້ານີ້ໄດ້ຍິນນີ້ລະ ຫ້ວຍ ມັນບໍ່ແມ່ນລະຕົວະນີ້ນະ ກູກະບິນໄດ້ຢູ່ຫວາ. ເຕົ້າກະເລີຍອ້າປາກຂຶ້ນເວົ້າວ່າ ກູບໍ່ໄດ້ອາໄສຫົງເດີ. ພໍແຕ່ອ້າປາກຂຶ້ນປຶບ ປີບ ໂປະລົງ. ເຕົ້ານີ້ຜົນສຸດທ້າຍມາເປັນຈັ່ງໃດ? ຕົກລົງມາໃສ່ງ່ອນຫີນ ຕາຍເຕົ້ານີ້. ເຕົ້ານີ້ຕາຍຍ້ອນຫຍັງ? ຕາຍຍ້ອນປາກ ຕາຍຍ້ອນບໍ່ຍອມເສຍປຽບ ຕາຍຍ້ອນຫຼົງຕົວເອງວ່າຕົວເອງນີ້ເກັ່ງ ຕົວເອງນີ້ວ່າຢູ່ມາຫຼາຍຟ້າຫຼາຍປີ. ແນວຜົນສຸດທ້າຍມາກະບໍ່ລອດ. ບັດນີ້ຍ້ອນມາເຖິງຕົວເຮົາເດ້ລະ ບັດນີ້ພໍອອກໄມ່ອອກ. ຄົນເຮົານີ້ນະ ຖ້າມີຄວາມອ່ອນນ້ອມຖ່ອມຕົນ ມີສຳມາຄາລະວະ ໃຫ້ກຽດເຊິ່ງກັນແລະກັນ ເປັນຄົນທີ່ມີຄວາມອ່ອນນ້ອມຖ່ອມໂຕ ໄປມາລາໄຫວ້ ໄປກາບມາອ່ອນໂຍນ ຄົນກະເປັນຕາຮັກ ຄົນກະເປັນຕາແພງ. ແຕ່ສ່ວນຫຼາຍນີ້ ໂອ້ຍ ຄົນຄູ່ມື້ນີ້ນະ ບໍ່ມີສຳມາຄາລະວະ ບໍ່ມີຄວາມອ່ອນນ້ອມຖ່ອມຕົນ. ໂຕກະເວົ້າໂຕຜູ້ໜຶ່ງ ເຮົາກະວ່າເຮົາຜູ້ໜຶ່ງ. ຜົນສຸດທ້າຍມາ ຄົນຄູ່ມື້ນີ້ເລີຍບໍ່ມີມາລະຍາດໃສ່ກັນ. ຄົນເຮົາມັນຕ້ອງມີຄວາມອ່ອນນ້ອມຖ່ອມຕົນ ມີມາລະຍາດໃຫ້ກຽດເຊິ່ງກັນແລະກັນ. ເຈົ້າໃຫ້ກຽດຂ້ອຍ ຂ້ອຍໃຫ້ກຽດຂ້ອຍ. ເຈົ້າໃຫ້ກຽດຂ້ອຍ ຂ້ອຍໃຫ້ກຽດເຈົ້າ. ອ່ອນນ້ອມຖ່ອມຕົນ. ລອງເຮັດລອງເບິ່ງເດີ ພໍ່ອອກແມ່ອອກ ອອກຕົນຍາດໂຍມ. ໄອ້ຈົວເຮົາກະຄືກັນ. ລອງຕື່ນເຊົ້າມາເຮັດຈິດເຮັດໃຈໃຫ້ເບີກໃຫ້ບານ. ເຫັນໝູ່ເຫັນຄູ່ກະຍົກມືສາທຸ ສະບາຍດີຕອນເຊົ້ານະ. ອ່ອນນ້ອມຖ່ອມຕົນໃຫ້ກັນ. ໂອ້ຍ ເປັນບຸນເປັນບາລະມີ ເປັນບຸນເປັນກຸສົນ. ພະອາຈານເລີຍວ່າ ໂອ້ຍ ໝູ່ຄູ່ໝູ່ຄະນະ ເຫັນ ບາງອົງນີ້ເຫັນມາແລ້ວກອດຮອດພະອາຈານ. ໂອ້ຍ ອາຈານລິນ ອາຈານລິນ. ພະອາຈານກະ ໂອ້ ສາທຸຂ້ານ້ອຍ ກາບເອົາຕາມເຄົາລົບພັນສາ ອ່ອນນ້ອມຖ່ອມຕົນ. ກະຍັງເປັນຫ່ວງຢູ່ພະຄູ່ມື້ນີ້. ມື້ກ່ອນນັ້ນໄປປະຊຸມຢູ່ອັນນັ້ນ ຄູບາອາຈານວ່າ ປີທີ່ແລ້ວນີ້ພະຫຼາຍໆ ປີນີ້ເປັນຈັ່ງໃດ? ສຶກໝົດ ເກືອບຈະບໍ່ເຫຼືອແລ້ວລະ ພະເຈົ້າພະສົງອົງເນນກະໄດ້ ສິກອອກໄປ ສິກອອກໄປ ໄປເປັນຜົວອີ່ຍາຍແມ່ໃຫຍ່ແວງ ໄປເປັນຜົວຂອງແມ່ອອກໝົດແລ້ວ. ມື້ສຸດທ້າຍມາພະເຈົ້າພະສົງອົງເນນໝົດໄປ ໝົດໄປ. ອາຈານໃຫຍ່ເພິ່ນຍັງເວົ້າວ່າ ໂອ້ຍ ຄູ່ມື້ນີ້ມັນຍາກໆແລ້ວເດ້ ອາຈານລິນ. ມັນຍາກໆແລ້ວ ຄົນຊິບວດ. ເວົ້າເລື່ອງພະ ເວົ້າເລື່ອງເຈົ້າ ພະອາຈານມີຄະຕິທຳຢ່າງໜຶ່ງສອນ ບໍ່ຢາກໃຫ້ສິກ. ຍ້ອນຫຍັງ? ຖ້າສິກອອກໄປແລ້ວ ມັນຊິລຳບາກນະ. ລູກໂຈນລູກເນນ ຄູບາອາຈານນະ ໃຫ້ຕັ້ງໃຈຟັງເດີ. ຖ້າສິກອອກໄປມັນຊິລຳບາກ. ຍ້ອນຫຍັງ? ເຮືອນເຊົ່າເຂົາ ຊື້ເຂົ້າໝາກຢາກແພງ. ອັນນີ້ເຮົາຢູ່ວັດຢູ່ວາ ສວດມົນຖືສິນ ປະຕິບັດທຳ ພໍ່ອອກແມ່ອອກເອົາເຂົ້າເອົານ້ຳມາສົ່ງໃຫ້ກິນນີ້. ຈັກສ່ຳໃດຈັ່ງສ່ຳເປັນບຸນ ຈັກສ່ຳໃດຈັ່ງສ່ຳເປັນບາລະມີ. ຖ້າໄປສິກເປັນຄາລະວາດຍາດໂຍມເປັນຈັ່ງໃດ? ໂອ້ຍ ໄປແບະເປົາເຂົ້າສານ ໄປແບະປູນ ໄປແບະຊີມັງ ປານນັ້ນຍັງບໍ່ພໍຢູ່ບໍ່ພໍກິນ ຍັງເປັນໜີ້ເປັນສິນ. ແຕ່ເຮົາມາຢູ່ໃນພາກຜ້າເຫຼືອງແລ້ວ ໂອ້ຍ ອາໄສບາລະມີພະພຸດທະເຈົ້າ ອາໄສບາລະມີພະພຸດທະເຈົ້ານະ. ຜູ້ໃດທີ່ຢາກສິກກໍໃຫ້ລະມັດລະວັງໃຈຕົນເອງ. ບໍ່ແມ່ນວ່າໄປບິນທະບາດແລ້ວ ໂອ້ຍ ເຫັນລູກສາວແມ່ຕູ້ນັ້ນຈະແມ່ນງາມໆ ເບິ່ງກ່ອນ ຊິສິກໄປເປັນລູກເຂີຍຊະສາກ່ອນ. ເຮັດໃດ ພະພຸດທະເຈົ້າສະໄໝຄັ້ງພຸດທະການມີໃດ ໂຍມພໍ່ໂຍມແມ່ເອີຍ. ສະໄໝຄັ້ງພຸດທະການນີ້ມີພະອົງໜຶ່ງ ສະໄໝຄັ້ງພຸດທະການນີ້ມີພະອົງໜຶ່ງໄປບິນທະບາດ ໄປບິນທະບາດມື້ໃດກໍໄປບິນເຮືອນນັ້ນລະ. ຜົນສຸດທ້າຍມາເປັນຈັ່ງໃດ? ໄປມັກລູກສາວເຂົາ. ພໍໄປມັກລູກສາວເຂົາປຶບ ໃຈນີ້ມັນເຕັ້ນວຸບວັບ ວຸບວັບ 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 ເຂົ້ານ້ຳຊ້ຳປາບໍ່ກິນ. ຄິດເຫັນແຕ່ໜ້າ ຄິດເຫັນແຕ່ເຂົາ ຄິດເຫັນແຕ່ໜ້າເຂົາເຈົ້າ ຄິດເຫັນແຕ່ໜ້າຜູ້ສາວ ຄິດເຫັນແຕ່ໜ້າລູກສາວເຮືອນນັ້ນ ກໍເລີຍຢາກສິກບາດ. ໄປຖາມພະພຸດທະເຈົ້າ ໂອ້ຍ ຂໍລາສິກຂາເຖີະ. ພໍພະພຸດທະເຈົ້າໄດ້ຮູ້ ພະພຸດທະເຈົ້າເພິ່ນກໍເລີຍຕັດພະທຳມະເທດສະໜາ ດູກ່ອນພິກສຸ ເຈົ້າຢ່າໄປເຊື່ອມັນຍາຂອງຍິງ. ມັນຍາຂອງຍິງຫຼາຍຮ້ອຍເຫຼັ້ມກຽນ ຄືພະອາຈານມັກເວົ້າຫັ້ນ. ພະອາຈານມັກມີສະໂລແກນຄຳຄົມໜຶ່ງ ຫຼົງທາງມັນເສຍເວລາ ຖ້າໄປຫຼົງສີການີ້ ຈີວອນຂາດບາດກະເດັນ ໄດ້ໄປເປັນລູກເຂີຍເຂົາໃດ. ບັດນີ້ພະພຸດທະເຈົ້າເພິ່ນກໍເລີຍຕັດພະທຳມະເທດສະໜາ ຍ້ອນເຖິງອະດີດວ່າ ພະອົງນີ້ແຕ່ກ່ອນນີ້ ຢູ່ກິນກັບຜູ້ຍິງຄົນນີ້ນະ ສ້າງຄອບສ້າງຄົວກັບຜູ້ຍິງຄົນນີ້ ກໍເລີຍມື້ນັ້ນເດີນທາງ ບັດນີ້ເດີນທາງໄປຄ້າໄປຂາຍນີ້ແຫຼະ. ພໍເດີນທາງໄປຄ້າໄປຂາຍ ໂຈນນີ້ກໍປຸ້ນຢູ່ກາງທາງ. ຊຶ່ງພະອົງນີ້ນະ ຕັ້ງແຕ່ອະດີດຕະຊາດນີ້ເປັນນັກສູ້ ເປັນນັກຂ້າ. ໂຈນກໍມາປຸ້ນກາງທາງ ນັ່ງລົດນັ່ງກຽນໄປນຳກັນນີ້ ໄປຄ້າໄປຂາຍ ໂຈນກໍປຸ້ນ. ບັດນີ້ຜູ້ຊາຍຄົນນີ້ເນື່ອງດ້ວຍຕົນເອງນີ້ເກັ່ງ ເປັນນັກຂ້າ ເປັນມືອາຊີບຢູ່ແລ້ວ ຂ້າຟັນລັນແທງລູກນ້ອງໂຈນຕາຍໝົດ ພວກທີ່ຈະມາປຸ້ນ ຍັງເຫຼືອແຕ່ຫົວໜ້າ ບັດນີ້ຍັງເຫຼືອຫົວໜ້າໂຈນ. ບັດນີ້ເຫຼືອຫົວໜ້າໂຈນ ກໍເລີຍເອົາຕີນນີ້ຢຽບເອິກ ເອົາຕີນຢຽບເອິກນີ້ ຊິຂ້າຫົວໜ້າໂຈນ. ບັດນີ້ ອີຜູ້ສາວນີ້ ອີເມຍນີ້ນະ ເມຍນີ້ເຫັນວ່າ ໂອ້ ໂຈນນີ້ຫຼໍ່ເລົາເອົາການວ່າຊັ້ນ ຫຼໍ່ເລົາເອົາການ ກ້າມເປັນມັດ ເປັນມັດ ເປັນມັດ ຊີແພັກເປັນພືດ ພືດ ພືດ ມັກແລ້ວ. ບາດນີ້ ອີອັນນີ້ມັນມັກຫົວໜ້າໂຈນ. ຜູ້ເປັນຜົວກໍເລີຍວ່າ ນ້ອງຍິງເອີຍ ຍື່ນມີດມານູ ຂ້ອຍຊິຕັດຄໍໂຈນ. ອີນີ້ມັນກໍບໍ່ຫຼາຍເລື່ອງ ເຮັດຈັ່ງໃດລະ? ວ່າກູຊິປ່ຽນຜົວໃໝ່ກ່ອນວ່າຊັ້ນ ຄິດໃນໃຈ ກູຊິປ່ຽນຜົວໃໝ່ກ່ອນ. ຜົວກໍຢ້ຳບາດທີສອງວ່າ ນ້ອງຍິງ ເອົາມີດມານູ ວ່າຊັ້ນ. ໂຈນນີ້ກໍຍິ້ມໃສ່ອີອັນນີ້ແລ້ວ ບາດນີ້ຍິ້ມໃສ່ ປຶ້ ຫົວໃຈຫຼົ່ນໄປຕາຕຸ້ງ ເຕັ້ນຕຶກຕັກ ຕຶກຕັກ ຕຶກຕັກ. ສະແດງວ່າຫຼົງມັກເຂົາແລ້ວ. ກໍເລີຍຍື່ນດ້າມມີດນີ້ນະໄປໃຫ້ໂຈນ. ຜົນສຸດທ້າຍໂຈນນີ້ເລີຍກໍເອົາມີດນີ້ຕັດຄໍຂອງຜົວຫັ້ນ ຂອງສາມີເຈົ້າຂອງ. ຜົນສຸດທ້າຍມາເປັນຈັ່ງໃດລະ? ເອົາ ໄດ້ຜົວໃໝ່. ໄດ້ຜົວໃໝ່ ເພິ່ນກໍ ໂອ້ ທັງຮັກທັງແພງ ຢູ່ນຳກັນອຸລົມຊົມຊອບ. ເດີນທາງໄປໄດ້ໄລຍະໜຶ່ງ ໂຈນນີ້ກໍຄິດຂຶ້ນໄດ້ວ່າ ປາ ອີອັນນີ້ມັນກັນຈັ່ງແມ່ນໂພດແມ່ນໂພ ຜົວມັນລ້ຽງດີ ລ້ຽງບູກູເສື້ອຢ່າງດີ ມັນຍັງຂ້າ ມັນຍັງສົ່ງມີດໃຫ້ເຮົາ ຂ້າຕັດຄໍຜົວມັນ ມາຢູ່ກິນນຳກູ ມັນຊິບໍ່ມາຂ້າກູອີກບໍ່? ນັ້ນໆໆໆ ນີ້ແຫຼະຮ້ອຍເຫຼັ້ມກຽນແທ້ເດ້ ແມ່ຍິງນີ້ນະ ລະວັງໄດ໋. ເອົ້າ ຈັ່ງໃດກໍຢ່າເບິ່ງ ກູຊິເຮັດຄືນວ່າຊັ້ນ. ກໍເລີຍບອກໃຫ້ອີອັນນີ້ວ່າ ເອົ້າ ເຮົາຂ້າມນ້ຳ ທອດເອົາແກ້ວແຫວນເງິນທອງ ເສັດຮຽບຮ້ອຍ ກໍປະໃຫ້ອີນີ້ມັນໄຫຼນ້ຳໄປເວິ່ງໆໆໆ ໄປຕົກໜ້າຜາກໍຕາຍນີ້. ກໍເລີຍບອກວ່ານີ້ລະ ຄົນເຮົານີ້ນະ ໃຫ້ຮູ້ຈັກບຸນຄຸນ ບໍ່ແມ່ນວ່າໄດ້ດີແລ້ວລືມ ໄດ້ດີແລ້ວລືມເກົ່າ. ພາສາໂບຮານເອີ້ນວ່າໄດ້ເຕົ້າແລ້ວລືມໝາ ໄດ້ເຕົ້າແລ້ວລືມໝາ ໄດ້ດີແລ້ວລືມເກົ່າ. ເຮົາຕ້ອງມີຄວາມກະຕັນຍູກະຕະເວທີ ຢ່າລືມກັນ ຮ່ວມທຸກຮ່ວມສຸກ ຮ່ວມຢູ່ຮ່ວມກິນ ມີພິກກິນພິກ ມີເກືອກິນເກືອ ມີຫຍັງກິນນຳກັນ ຢູ່ນຳກັນ ສາມັກຄີກັນ ອົດຫຼັບອົດນອນ ຢູ່ນຳກິນ ຢູ່ກິນນຳກັນ. ເຮົາບໍ່ປະໝາດຍາດຄຸນ ເຮົາບໍ່ມີມື້ນີ້ກໍມື້ອື່ນ ບໍ່ມີມື້ອື່ນກໍມື້ຮື ເຫັນບໍ່ ພໍ່ອອກແມ່ອອກຢູ່ນຳພະອາຈານນະ ເຮົາບໍ່ໄດ້ປະໝາດແຕ່ລະຄົນ ແຕ່ລະຄົນນີ້ນະ ນັບຕັ້ງແຕ່ແມ່ຄອກແມ່ຄົວ ນັບຕັ້ງແຕ່ຜູ້ດອກໝອກດອກໄມ້ ເຫັນບໍ່ ບາງຄົນນະ ໂອ້ ອາຈານລິນ ໂອ້ ອາຈານລິນນີ້ເມດຕາຮັບໝົດສູ່ຄູ່ສູ່ຄົນນະ. ພະອາຈານບອກວ່າ ເພິ່ນກໍມີໜ້າທີ່ເພິ່ນ ເຫັນບໍ່ ແມ່ຕູ້ລ້ຽງກໍມີໜ້າທີ່ພັບດອກໝອກດອກໄມ້ ແມ່ໃຫຍ່ດອນກໍມີໜ້າທີ່ຈັດແຈງ ແຕ່ລະອັນແຕ່ລະອັນ ແຕ່ລະຄົນມີໜ້າທີ່ຂອງໃຜຂອງມັນ. ຄະນະເຮົາມີໜ້າທີ່ຂອງໃຜຂອງມັນ ລູກໂຈລູກເນນກໍມີໜ້າທີ່ປັດກວາດສາລົງສາລາ. ເພາະສະນັ້ນແລ້ວ ມື້ນີ້ນະ ອ້າຍໂຈອ້າຍເນນເຮົາ ຄູບາອາຈານ ໃຫ້ລະມັດລະວັງ ເລື່ອງຜູ້ຍ່າຜູ້ຍິງ ເລື່ອງໄປບິນທະບົງທະບາດ ຢ່າເຮັດບາດຕົກ ຢ່າເຮັດລື່ນລົ້ມຄືອ້າຍໂຈປຽກໃດ໋ນະ ໂຈປຽກນະ. ເພາະສະນັ້ນແລ້ວ ມື້ນີ້ກໍໄດ້ທຳມະໄວ້ສອງຂໍ້ເນາະ ໜຶ່ງ ຢ່າຫຼົງຕົວເອງ ສອງ ຢ່າໄປຫຼົງເຊື່ອຜູ້ຍິງເດີ ໂຈປຽກເດີ. ແມ່ໆເຮັງຝາກວ່າ ໂອ້ຍ ໂຈປຽກນີ້ແຫຼະຊິໄດ້ເປັນເຈົ້າອາວາດຕໍ່ອາຈານລິນນະ. ຍັງຫຼາຍປີຢູ່ເນາະຫຼານເນາະ. ເພາະສະນັ້ນມື້ນີ້ກໍອະນຸໂມທະນາບຸນນຳເດີ. ດຽວແຜ່ເມດຕາພ້ອມໆກັນ. ສັບເພສັດຕາ ສັດຕາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີນ. ກະຕັງ ປຸນຍັງ ປະລັງ ມະຍັງ ສັບເພ ພາຄີ ພະວັນຕຸ ເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາຄາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸເດີ ຍາດໂຍມ ຍາດຕິທຳ ພະອາຈານ. ອ້າວ ລູກໂຈລູກເນນ ຕຽມ ໜຶ່ງ ສອງ ສາມ. ອັນຊະລີ ວັນນາ ອັນຊະລີ ວັນນາ ອັນຊະລີ ວັນນາ ອັນຊະລີ ສາທຸ ສາທຸ ພະອາຈານ ຂໍອະນຸຍາດປິດໄລລະເດີ. ສາທຸ ອະນຸໂມທະນາບຸນເດີ ໂຍມແມ່ໆເນາະ. ສາທຸ ສາທຸ ສາທຸ.